ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ، ܗܝ ܕܡܐܪܚܢܚ ܓܘܗ نضيف ܚܕ ܣܦܪܐ ܡܝܩܪܐ ܕܝܠܗ ܟܬܘܒܐ ܓܘ ܓܠܝܘܢܘܬܐ، الصحافة، ܘܐܦ ܓܘ ܬܘܢܝܬܐ، القصة، ܘܗܪ ܗܕܟ ܓܘ ܡܚܪܐ، ܫܥܪ̈ܐ، الشعر. ܘܐܦ ܝܠܗ ܡܕܒܪܢܐ ܩܕܝܡܐ، المدير السابق، ܠܡܕܒܪܢܘܬܐ ܕܡܪܕܘܬܐ ܣܘܪܝܝܬܐ ܓܘ ܐܪܒܝܠ. ܥܡܢ ܝܠܗ ܣܦܪܐ ܡܝܩܪܐ ܦܛܪܘܣ ܗܘܪܡܙ ܢܒܬܝ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܪܒܝ ܦܛܪܘܣ ܓܘ ܕܐܗܐ ܣܘܘܕܐ ܕܝܠܢܝܐ. ܒܫܝܢܐ ܒܓܘܘܟ ܪܒܝ ܫܠܝܡܘܢ، ܘܒܫܝܢܐ ܒܕܝ ܚܘܪܙܐ ܕܝܘܟܘܢ. ܒܕܘܙܘܬܐ ܚܘܪܙܐ ܛܝܡܢܐ ܝܠܗ ܡܢ ܐܪܥܝܬܐ ܥܝܪܩܝܬܐ ܣܘܪܝܝܬܐ، ܘܐܢܐ دائماً، ܝܥܢܝ، ܟܐ ܚܙܚ ܠܗ ܠشاشة، ܘܝܘܡܐ ܒܝܘܡܐ ܕܝܠܗ ܡܛܘܪܐ، ܘܐܕܝ ܝܠܗ ܚܕ ܫܘܦܐ ܬܐ ܕܟܠ ܓܠܝܘܢܪ̈ܐ ܬܐ ܕܗܘܐ ܠܗܘܢ ܚܕ فخر واعتزاز ܓܘ ܐܕܝ ܐܪܥܝܬܐ. ܗܘܝܬ ܪܒܐ ܒܣܝܡܐ ܪܒܝ ܡܝܩܪܐ، ܗܘܝܬ ܪܒܐ ܒܣܝܡܐ. ܝܠܗ ܣܗܕܘܬܐ ܕܐܝܩܪܐ ܛܠܢ ܘܐܦ ܝܠܗ ܘܠܝܬܐ ܕܝܕܢ. ܪܒܝ ܡܝܩܪܐ، ܐܝܟ ܕܐܡܝܪܝ ܓܘ ܕܐܗܐ ܥܘܬܕܐ، مقدمة، ܡܝܩܪܘܬܘܟ ܝܘܬ ܡܚܦܛܢܐ، نشط ومجتهد ܓܘ ܟܬܒܘܬܐ، ܓܘ ܓܠܝܘܢܘܬܐ، ܘܐܦ ܓܘ ܬܘܢܝܬܐ، ܘܗܪ ܗܕܟ ܓܘ ܡܚܪܐ، ܫܥܪ̈ܐ. ܐܢܐ ܓܓܠ̈ܐ، مجالات، مجالات، ܐܝܬܠܗܘܢ ܩܕܡܝܘܬܐ، أولوية، ܠܓܒܘܟ، ܐܘ ܕܐܟܝ ܒܡܐ ܡܩܪܒܬ ܓܢܘܟ ܡܝܩܪܘܬܘܟ ܬܐ ܚܙܝܢ̈ܐ ܐܢܝ ܕܠܐ ܝܕܥܝ ܠܘܟ؟ ܕܘܙܘܬܐ ܐܝܬܢ ܐܣܘܪܐ ܒܝܢ ܕܐܢܝ ܬܠܬܐ ܐܘ ܐܪܒܥܐ ܡܢܕܝܢ̈ܐ ܕܐܢܐ ܐܝܬܠܝ ܝܨܝܦܘܬܐ ܒܓܘܝܗܝ، ܐܝܬܠܝ اهتمام ܒܓܘܝܗܝ. ܡܢ ܕܐܢܐ ܝܘܢ ܓܘܢܩܐ، ܥܢܟܒܐ، ܚܕܟܡܐ ܡܢ ܕܚܘܪ̈ܢܐ، ܚܘܪ̈ܘܬܐ ܒܚܕܕܐ ܓܘ ܓܓܠܐ ܕܡܪܕܘܬܐ. ܢܩܠܐ ܩܕܡܝܬܐ ܥܒܕ ܠܝ توجه ܠܬܘܢܝܬܐ ܟܪܝܬܐ، قصة القصيرة. ܐܗܐ ܝܗܘܐ ܫܘܪܝܐ. ܐܗܐ ܫܘܪܝܐ، ܝܗܘܐ ܚܕ قصة قصيرة ܫܥܪܝ ܓܘ ܚܕ ܡܓܠܬܐ ܥܝܪܩܝܬܐ طبعاً، ܒܓܕܕ ܦܠܛܐ ܗܘܐ، ܘܐܢܐ ܓܘܢܩܐ ܙܥܘܪܐ، ܝܥܢܝ عمري تقريباً صف رابع عام ܝܘܢ ܗܘܐ ܗܝܓܗ. ܠܐ ܝܘܢ ܗܘܐ، ܝܥܢܝ، ܡܘܬܒܬܐ ܕܝܗܝ ܬܘܢܝܬܐ ܒܬ ܢܫܪܐ ܓܘ ܐܕܝ ܡܓܠܬܐ. لكن ܟܡ ܢܫܪܝ ܠܗ ܛܠܝ ܘܟܡ ܢܫܪܝ ܠܗ ܓܘ ܫܡܝ، ܝܥܢܝ ܒܫܡܝ. ܪܒܐ ܨܦܝܝ. ܡܘܕܝ ܫܢܬܐ ܝܗܘܐ ܩܕ ܝܕܥܚ ܫܘܪܝܐ ܐܝܡܢ ܝܗܘܐ؟ ܓܘ الستينات، يمكن ܓܘ 68، 69. ܦܪܩܬܐ ܕ60. ܦܪܩܬܐ ܕ60. ܡܢ ܗܝܓܗ ܫܘܪܐ ܠܝ، ܝܥܢܝ، ܒܟܬܒܐ ܘܒܩܪܝܐ. ܕܝܠܢܐܝܬ ܓܘ ܩܪܝܐ. ܝܥܢܝ ܩܪܝܬܐ، ܐܢܐ ܗܠ ܕܐܗܐ، ܝܥܢܝ ܗܠ ܕܐܗܐ ܩܪܝܬܐ ܟܐ ܫܩܠܐ ܡܢܝ كبيرة من وقت ܕܝܝ ܒܘܫ ܡܢ ܟܬܒܬܐ. ܩܪܝܬܝ ܒܓܘ ܟܠ ܡܢܕܝ، ܝܥܢܝ ܕܝܠܢܐܝܬ ܓܘ رواية، ܝܥܢܝ ܓܘ قصة، ܓܘ شعر، ܫܥܪ̈ܐ ܥܪܒܝܐ. ܗܕܟ ܫܘܪܝܬܐ ܕܝܝ ܕܝܗܘܐ. ܒܬܪ ܕܝܚ ܦܠܚ ܠܝ ܒܓܠܝܘܢܘܬܐ، ܡܫܥܪܝ ܚܕܟܡܐ ܡܠܘܐܐ ܓܘ ܗܝܓܗ ܒطريق الشعب ܘالتآخي. ܐܢܝ ܝܗܘܐ ܣܦܪ ܙܒܢܐ، ܣܦܪ ܙܒܢܐ، ܣܦܪ ܙܒܢܐ. ܗܡ اتجاه ܥܒܕ ܠܝ الصحافة ܒܘܫ كبيرة، ܝܥܢܝ ܓܘ تحقيقات صحفية، ܓܘ نشر ܕܚܕܟܡܐ ܡܢܕܝܢ̈ܐ، ܗܘܐ متعلق ܓܘ ܡܕܝܢܬܐ ܕܝܕܢ، ܥܢܟܒܐ، ܝܢ ܓܘ ܐܪܒܝܠ. ܘܡܛܒܥܢ ܗܘܐ ܠܗܘܢ ܕܚܕܟܡܐ ܣܦܪ ܙܒܢܐ ܓܘ ܒܓܕܕ، ܘܦܝܫܝ ܗܘܘ ܦܪܝܣܐ. ܒܬܪ ܕܝܚ، ܡܬܚܐ ܕعسكرية، ܙܠܬܐ ܕعسكرية ܠܐ ܗܘܐ ܢܫܪܚ ܗܘܐ وقت ܓܘ ܟܡ مجلة، ܒܣܡܚ ܟܠܝ ܗܘܐ ܠܗ نشر ܕܝܢ. ܗܠ ܫܢ̈ܐ ܕ90، 90 ܡܫܘܪܐ ܠܝ ܓܘ ܒܗܪܐ. ܣܦܪ ܙܒܢܐ ܕܒܗܪܐ. ܣܦܪ ܙܒܢܐ ܕܒܗܪܐ. ܓܘ ܣܘܪܬ ܘܓܘ ܥܪܒܝ. ܘܒܬܪ ܕܝܚ ܫܩܠ ܠܝ ܡܫܬܐܠܢܘܬܐ ܕܦܢܝܦܠ، ܗܡ ܡܓܠܬܐ ܕܦܢܝܦܠ. ܦܢܝܦܠ، ܕܝܘܢ رئيس تحرير ܬܡܐ، ܪܫ ܐܕܝ ܡܓܠܬܐ. ܘܒܬܪ ܕܝܚ، ܝܥܢܝ، ܦܠܚ ܠܝ ܓܘ مشوار الصحافة ܒܘܫ كبيرة. ܘܚܙܐ ܠܝ ܒܓܢܝ إنه ܐܝܒܝ ܡܦܩܢ ܡܢܝܢܐ ܡܢ شعر. ܡܘܦܩ ܠܝ ܬܪܝ ديوان شعر. ܚܕ ܒܣܘܪܬ، ܚܕ ܒܥܪܒܝ. ܚܕ ܟܡ ܛܒܥܝ ܠܗ ܛܠܝ ܓܘ ܕܣܘܪܝܐ، ܓܘ ܕܕܪ ܬܡܘܙ، ܘܚܕ ܦܝܫ ܠܗ ܛܒܝܥܐ ܠܐܟܐ ܓܘ ܕܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܘܐܡܢܐ ܣܘܪܝܝܬܐ. ܗܡ ܗܕܟ ܛܒܥ ܠܝ ܚܕ مجموعة قصصية ܒܠܫܢܐ ܥܪܒܝܐ. ܗܝ ܟܡ ܛܒܥܝ ܠܗ ܛܠܝ ܓܘ اتحاد أدباء العراق ܓܘ ܕܒܓܕܕ. ܗܝ ܒܣܝܡܐ. ܘܕܐܗܐ ܐܝܬ ܚܕ مجموعة ܪܒܐ ܡܢ أبحاث الأسطورة ܕܝܕܢ. الأسطورة ܕܐܗܐ ܟܡ ܥܒܕܢܗ، ܡܟܦܫܢܗ، ܥܒܕܢܗ ܚܕ ܟܬܒܐ، لأن ܐܢܐ ܡܢ ܩܕܡܝܬܐ ܓܘ ܒܗܪܒ، ܓܘ ܦܢܝܦܠ، ܓܘ ܪܒܐ ܪܒܐ ܦܪܝܣܬܐ ܕܝܢ، ܦܪܝܣܐ ܝܘܢ بحوث الأسطورة. ܝܥܢܝ ܪܒܝ ܡܝܩܪܐ، الآداب الرافدينية والأسطورة خاصة. ܫܘܥܝܬܐ ܓܘܢܐܝܬ، ܝܥܢܝ بشكل عام قصدك، بشكل عام. ܠܐ ܚܕ أسطورة معينة. ܠܐ، ܠܐ، الكل ܫܘܥܝܬ̈ܐ ܕܝܢ، ܠܐ من ناحية ܒܣ قراءة، ܝܥܢܝ ܠܐ قراءة ܛܠܗ إنه بس إلا بحث ܓܘܗ ܡܝܠܗ، ما مغزته، ܝܥܢܝ ܟܠ ܬܢܝܬܐ ܒܓܘܗ، من ناحية ܠܫܢܐ، من ناحية لغوية، ܘܗܡ ܗܕܟ من ناحية ܡܐ ܡܛܦܝ ܛܠܢ، ܝܥܢܝ من أبعاد. ܝܥܢܝ أسطورة ܩܡ ܝܗܘܐ، ܩܡ دين ܝܗܘܐ، ܩܡ فلسفة ܝܗܘܐ. ܘܐܝܢ أسطورة ܦܝܫܐ ܓܘ ܕفكر جمعي ܕشعب ܝܥܢܝ. فܐܝܢ تعبير ܟܘܕܐ ܐܠ ܕمكنونات ܕܐܕܝ فكر، إنه ܡܐ ܐܝܬܢ، ܡܝܠܗ ܐܝ فكر. فكفكر بدائي اعتماد ܥܒܕ كبيرة ܐܠ ܕأسطورة. أسطورة ܠܐ ܝܒܢ ܩܪܚ ܠܗ كتاريخ، إنما لازم ܩܪܚ ܠܗ كشكل أولي من فلسفة، ܝܥܢܝ ܘܣܘܟܠܐ ܘܪܡܙܐ، معاني ورموز. معاني ورموز. واستخدام ܕܐܢܝ معاني ورموز ܓܘ شعر، ܡܘܚ صور شعرية ܗܘܝ، ܓܘ صور شعرية ܕܝܕܢ، كبيرة ܡܛܦܝ ܛܠܐ تأثير ܐܠ ܕمتلقي ܛܠܢ. فܐܝܐ ܟܒܥܐ ܠܗ دراسة، ܝܥܢܝ ܐܢܝ ܐܕܝ ܡܢܕܝ ܕܟܒܥܐ ܠܗ دراسة مقارنة خاصة من أساطير ܐܚܪܢܐ، ܡܘܚ أساطير يونانية وإغريقية. فܐܢܐ كبيرة ܦܠܝܚܐ ܝܘܢ ܓܘ ܐܝ ܫܘܠܐ، ܘܝܥܢܝ ܟܒܥܢ ܡܓܡܥܢܗ ܥܒܕܢܗ ܕܐܗܐ ܓܘ ܚܕ ܟܬܒܐ ܝܢ ܚܕ ܡܢܕܝ، ܐܕܝ ܐܓܪ ܦܝܫܢ ܡܟܡܠܢܗ، ܝܥܢܝ ܟܒܝܪܐ ܦܘܐ. ܚܝܠܐ ܛܠܐ ܡܟܡܠܬ ܠܗ ܘܝܠܗ ܦܘܠܚܢܐ ܛܒܐ. ܪܒܝ، ܟܕ ܟܠܐ ܠܘܟ ܩܨܐ ܓܒܐ ܕأسطورة ܫܘܥܝܬܐ، ܐܝܒܢ ܥܒܕܚ ܚܕ مقارنة، ܚܕ ܒܪܩܘܒܠܝܘܬܐ ܒܝܠܗ ܘܒܝܠ ܗܘܡܣܐ، ملحمة؟ نعم. ܗܘܡܣܐ ܕܝܠܗ ملحمة. ملحمة ܕܝܠܗ متركز ܐܠ ܚܕ بطل. ܐܝ بطل ܕܝܠܗ خارق. ܕܝܠܗ، ܠܐ ܝܠܗ ܚܕ ܡܢܕܝ ܥܝܕܝܐ، ܝܥܢܝ. ܦܪܝܫܐ، متميز. ܐܢܝ بطولات ܡܚܘܝܐ ܠܗܘܢ من خلال أعمال ܕܝܕܗ. ܝܥܢܝ مثلا ܓܠܓܡܫ. ܓܠܓܡܫ ܗܡ ܗܘܡܣܐ ܝܠܗ، ܐܝܒܗ جانب أسطوري. أسطورة دائما ܒܬܪܝ ܡܢܕܝܢ̈ܐ ܟܘܕܐ. دائما ܡܚܟܝܐ، ܝܥܢܝ، ܒܣ ܐܠܗܘܬܐ ܟܘܕܐ، آلهة وعناصر الطبيعة، عناصر الطبيعة ܕܝܠܗ ܥܦܪܐ ܘܡܝܐ ܘܢܘܪܐ ܘܗܘܐ. ܐܢܝ عناصر ܚܘܛܝ ܡܢ ܕوجود ܕܐܠܗܘܬܐ ܓܘ ܕܚܕ فكر ܩܡ فلسفي. ܒܣ ܬܦܣܝܪܐ تفسير عقلاني ܝܠܗ. ܝܥܢܝ ܠܐ ܝܠܗ تفسير ܒܛܝܠܐ، خيالي. ܐܢܝ تفاسير ܟܘܕܝ ܠܗܘܢ ܡܢܕܝ ܕܡܘܚܝܛܐ ܝܗܘܐ ܓܘ ܕܒܪܢܫܐ، ܝܥܢܝ ܐܢܝ ܡܢܕܝܢ̈ܐ ܕܡܘܚܝܛܐ ܠܗܘܢ ܒܓܘܗ. مثلا ܒܪܩܐ، ܐܝܘܐ، ܡܛܪܐ. ܡܛܪܐ ܓܘ ܕأسطورة ܡܢܝ ܠܐܠܗܐ ܝܠܗ. ܟܐܬܐ ܠܐܪܥܐ، ܢܡܘ ܓܒܪ ܓܘ ܕܐܪܥܐ، ܦܠܛܝ ܙܪܥܢܐ. ܐܕܝ فكر أسطوري، تطوير ܒܪܐ ܠܗ ܓܘܗ، ܦܠܫ ܠܗ فلسفة. ܚܕ ܕܪܟܐ ܝܠܗ دين، تدين. ظاهرة التدين، ظاهرة ثالثة ܝܠܗ ܡܢ ܒܬܪ ܕفلسفة. فܐܝܐ أسطورة، ܡܢ ܕܐܟܝ ܕܟܐܡܪ ليفي شتراوس، ܥܝܫܐ ܓܘ ܕفكر جمعي، ܝܥܢܝ ܕالشعب. ܟܠ شعب ܐܝܬ أساطير ܕܓܢܗ، وشعب ܠܐ ܝܠܗ عايش بدون أسطورة، ܠܐ ܝܠܗ عايش بدون تخيل، ܝܥܢܝ أسطورة ܡܢ تخيل ܝܠܗ. لكن الملحمة، ملحمة تخيل بطل ܝܠܗ، بطل ܠܡܐ ܟܥܒܕ، ܐܝܐ ܡܐ ܡܚܘܐ ܠܢ. بطل دائما مفرد ܝܠܗ، أسطورة دائما أشخاص متعددة ܝܠܗ، آلهة ܘܒܪܢܫܐ. ܐܕܝ ܝܠܗ فرق ܒܝܢ ܬܪܘܢܬܝ. ܪܒܐ ܨܦܝܝ ܪܒܝ، ܝܗܘܐ ܚܕܐ ܚܕܪܬܐ، ܚܕܐ جولة ܒܣܡܬܐ ܓܘ ܕܐܗܐ ܥܠܡܐ ܕܫܘܥܝܬܐ ܘܗܘܡܣܐ، الأسطورة والملحمة. ܝܗܒܬ ܠܢ ܚܕܐ ܡܢܗܪܬܐ ܐܚܪܬܐ ܒܘܬ ܗܕܡܝܘܬܐ ܕܡܝܩܪܘܬܘܟ، عضوية ܕܝܘܬ ܫܩܝܠܐ ܠܗ ܓܘ ܫܘܬܐܣ̈ܐ ܡܫܚܠܦ̈ܐ، ܫܘܦܢ̈ܐ ܕܝܘܬ ܫܩܝܠܐ ܠܗ ܓܘ ܕܐܝܐ ܡܙܠܬܐ ܪܘܝܚܬܐ ܕܡܝܩܪܘܬܘܟ، ܐܢ ܓܘ ܓܠܝܘܢܘܬܐ، ܓܘ ܡܚܪܐ، ܓܘ ܬܘܢܝܬܐ، ܓܘܢܐܝܬ. ܗܕܡܐ ܕܝܝ ܓܘ اتحاد أدباء السريان، ܐܝܬܢ ܐܝܩܪܐ ܛܠܗ، ܫܠܡܢ ܘܐܝܩܪܐ ܦܠܚܐ ܛܠܗ. ܕܝܗ، ܦܠܚܐ، ܝܥܢܝ، ܗܡ ܗܕܟ ܫܩܝܠܐ ܝܘܢ ܡܕܒܪܢܘܬܐ ܡܪܕܘܬܐ ܣܘܪܝܝܬܐ، ܐܝ ܐܝܬ ܠܝ ܫܘܐܠܐ ܐܪܒܝܠ. ܦܪܝܫܐ ܒܘܬ ܕܝܗ ܐܝܬ ܠܝ. ܐܪܒܝܠ. ܐܬܢܐ. نعم. ܘܐܝܬ ܠܝ ܚܘܝܕܐ ܕܣܦܪ̈ܐ ܘܟܬܒ̈ܐ ܥܝܪܩܝ̈ܐ ܚܫܒܢ ܝܘܬ ܗܕܡܐ؟ نعم، ܗܡ ܗܕܡܐ ܓܘ ܣܦܪ̈ܐ ܘܣܝܘܡ̈ܐ ܥܝܪܩܝ̈ܐ. ܘܗܡ ܗܕܟ ܓܘ اتحاد، نقابة الصحفيين كردستان ܠܐܟܐ. ܡܢ تأسيسها ܗܠ ܕܐܗܐ، ܡܢ ܫܬܐܣܬܐ ܗܠ ܕܐܗܐ. ܘܗܡ ܗܕܟ ܐܝܬ ܠܝ ܗܕܡܘܬܐ ܒܓܘ نقابة محامين العراق. ܘܐܝܬ ܠܝ ܗܕܡܘܬܐ ܒܓܘ، ܗܕܡܐ ܝܘܢ ܓܘ اتحاد الفنانين، لأن ܐܢܐ ܒܘܩܬܐ مسرح ܝܘܢ ܘܗܡ ܐܝܬ ܗܘܐ ܠܝ ܫܘܠܐ ܓܘ المسرح، خاصة ܓܘ التمثيل. ܦܐ ܐܝܬ ܠܝ ܬܡܐ ܗܕܡܐ ܝܘܢ ܓܘ نقابة فنانين كردستانيين. ܘܐܢܝ ܫܘܠܐ ܘܫܩܝܠܐ ܝܘܢ ܡܫܬܐܠܢܘܬܐ ܕܦܢܝܦܠ، رئيس تحرير، ܘܒܬܪ ܕܝܗ مدير تحرير ܦܢܝܦܠ، ܒܬܪ ܕܚܘܣܝܐ ܣܥܕܝ ܟܘܬܐ ܠܗ ܦܝܫ ܠܗ ܡܕܒܪܢܐ ܓܘܢܝܐ. ܗܘ ܦܝܫ رئيس تحرير ܕܦܢܝܦܠ ܘܐܢܐ ܦܝܫ ܗܘܐ ܠܝ مدير تحرير ܕܦܢܝܦܠ. ܪܒܐ ܨܦܝܝ ܪܒܝ. ܓܘ ܕܐܝܐ ܡܢܗܪܬܐ ܐܡܪܘܟ ܡܝܩܪܘܬܘܟ ܝܘܬ ܗܕܡܐ ܓܘ ܬܚܒܪܬܐ ܕܣܢܐܓܪ̈ܐ، ܝܥܢܝ نقابة المحامين، ܝܥܢܝ ܗܢܐ ܘܕܝܢ بمعنى إنه ܕܪܫܬܘܟ ܒܝܬ ܨܘܒܝܬܐ، دراسة جامعية ܝܗܘܐ حقوق. حقوق، نعم. ܣܦܪܘܬܐ ܝܗܘܐ ܐܝܟ هواية ܘܚܪܬܐ ܦܝܫ ܠܗ، ܝܥܢܝ، ܐܡܪܚ، ܚܕ ܐܣܐ، ܝܥܢܝ ܪܫܝܐ ܓܘ ܚܝ̈ܐ ܕܡܝܩܪܘܬܘܟ. ܐܢܐ ܡܘܩܪܐ ܠܝ ܐܝܟ ܡܠܦܢܐ ܒܓܘ ܕܪܫܐ ܣܘܪܝܝܐ، ܓܘ ܥܢܟܒܐ ܡܕܪܫܝܐ ܣܘܪܝܝܐ، ܝܥܢܝ خريج معهد معلمين ܝܘܢ ܗܘܐ. ܒܬܪ ܕܐܝܟ ܙܠܝ ܛܠ ܕجامعة، ܡܟܡܠܝ حقوق. ܦܐ ܦܝܫ ܠܝ عضو ܓܘ نقابة المحامين. ܪܒܐ ܨܦܝܝ. ܩܕܡ ܚܕܟܡܐ ܓܘ ܕܐܘܐ ܣܘܕܐ ܪܒܝ، ܡܘܕܟܪܘܟ ܚܕܟܡܐ ܛܒܝܥܬ̈ܐ، ܝܥܢܝ ܚܕܟܡܐ ܦܠܛ̈ܐ ܕܡܝܩܪܘܬܘܟ ܕܝܠܗ ܛܒܝܥܐ. ܒܥܝܬ ܬܚܪܬ ܚܕܟܡܐ ܐܚܪܢܐ ܕܠܐ ܩܡ ܬܚܪܬ ܗܘܐ ܠܗ ܡܐ ܐܬܘܟ، سواء قصص ܝܢ دواوين شعرية مطبوعة. ܐܝܬ ܚܕ كتاب ܠܕ، ܚܕ دراسة ܪܒܬܐ ܠܕܡܓܠܬܐ ܕܓܠܓܡܫ ܐܝ ܕܦܠܛܐ ܗܘܐ ܒܐܝܪܢ. ܗܝ ܡܢ ܓܠܝܢܘܬܐ ܝܠܗ، ܫܡܗ جلجامش ورحلة الخلود، ܒܠܫܢܐ ܥܪܒܝܐ ܝܠܗ، ܩܪܝܬܐ ܒܓܘ ܡܓܠܬܐ ܕܓܠܓܡܫ، ܦܠܛܐ ܗܘܐ ܒܐܝܪܢ. ܡܢ ܫܢܬܐ ܕ50 ܘܗܠ ܫܢܬܐ ܕ69. ܦܐ ܐܕܝ ܩܪܝܬܐ ܒܠܫܢܐ ܥܪܒܝܐ ܝܠܗ، إنه ܡܐ ܐܝܬܢ ܡܠܘܐܐ ܟܬܝܒܐ ܓܘ ܐܕܝ ܡܓܠܬܐ، ܟܡ ܦܪܣܢܗ ܒܠܫܢܐ ܥܪܒܝܐ ܘتحليل ܕܝܗܝ ܡܢܝ ܟܬܝܒܐ ܠܗ. ܐܢܝ ܒܫܪܫܐ ܝܗܘܐ ܒܠܫܢܐ ܣܘܪܬ. ܒܠܫܢܐ ܣܘܪܬ، ܐܝ نعم. ܘܐܢܐ ܟܡܘܕܢ عربي. ترجمته ܝܥܢܝ. ܐܝ نعم، ܟܡܘܕܢ عربي، ܦܝ ܡܬܕܡ ܒܐܕܝ ܝܠܗ. ܗܡ ܗܕܟ ܐܝܬ ܟܬܝܒ̈ܬܐ ܪܒܐ ܐܠ ܕܬܘܢܝ̈ܬܐ ܐܢܝ ܕܦܝܫܐ ܠܗܘܢ ܟܬܝܒ̈ܐ ܒܝܕ ܚܕܟܡܐ ܟܬܘܒ̈ܐ ܕܝܢ، ܡܘܚ ܝܘܢܢ ܗܘܙܝܐ، ܥܠܡ ܚܣܝ. ܡܘܚ ܥܕܠ ܕܢܘ، ܡܘܚ ܪܒܝ ܪܘܒܝܢ، ܐܝܬ ܟܬܝܒ̈ܬܐ ܐܠܗ، ܡܘܚ كنقد، ܝܥܢܝ ܚܕ قراءة ܒܓܘ نتاجات ܕܝܗ. ܗܡ ܗܕܟ ܚܕܟܡܐ قصاصين ܐܚܪ̈ܢܐ ܕܘܕܝ̈ܐ، ܚܕܟܡܐ قصاصين عرب. ܝܥܢܝ، اهتماماتي متشعبة ܝܠܗ ܕܘܣ ܝܠܗ ܘܫܩܠܝ ܡܢ ܓܢܝ ܒܘܫ كبيرة. إنه ܗܘܢ ܗܘܐ ملتزم ܓܘ ܚܕ ناحية، ܝܥܢܝ من شعر، ܝܥܢܝ من قصة، ܒܘܫ ܦܘܐ ܗܘܐ ܒܝ ܦܠܛܢ ܗܘܐ، خاصة ܓܘ قصة. ܝܥܢܝ ܓܘ ܬܘܢܝܬܐ ܐܝܬ ܠܝ ܚܕ ܫܘܦܐ ܪܢܕܐ، ܝܥܢܝ، ܘܬܘܢܝܬ̈ܐ ܕܝܝ ܪܒܐ ܦܝܫܐ ܠܗܘܢ ܩܪܝܐ ܓܘ ܕܘܟܢ̈ܐ، ܦܝܫܐ ܠܗܘܢ بحوث ܥܒܕܐ ܐܠܝܗܝ، ܝܥܢܝ ܐܝ مجموعة ܕܟܡ ܦܠܛܢ ܒܐܝ ܚܪܝܘܬܐ. ܪܒܐ ܨܦܝܝ ܪܒܝ. ܡܕܢ، إذن، ܡܝܩܪܘܬܘܟ ܦܠܝܚܐ ܓܘ ܐܡܪܚ ܟܬܒܘܬܐ ܣܦܪܝܬܐ، الكتابة الأدبية، ܓܘܢܐܝܬ، ܗܪ ܗܕܟ ܝܘܬ ܡܬܘܪܓܡܐ ܒܝܠ ܣܘܪܬ ܠܥܪܒܝ. نعم. ܚܕ ܥܡܠܐ ܪܒܐ ܐܢܢܩܝܐ، ܓܠܓܡܫ ܡܪܬ ܡܝܩܪܐ. ܓܠܓܡܫ، نعم. ܘܗܡ ܐܝܬ ܠܝ ܐܕܝܐ ܡܢ ܕكردي ܠعربي، ܘܡܢ ܕܣܘܪܬ ܠكردي ܗܡ. ܐܢܐ ܐܘܐ ܝܠܗ ܢܝܫܝ، ܐܝܐ ܨܦܝܝ ܩܡ ܡܙܝܕܬ ܠܗ، ܣܒܒ ܒܘܩܪܐ ܕܝܝ ܐܘܐ ܝܠܗ ܪܒܝ ܡܝܩܪܐ. ܐܢܬ ܐܝܟ ܣܦܪܐ ܘܟܬܘܒܐ، ܐܝܢܝ ܒܙܚܡܬ، ܟܬܒܬܐ ܣܦܪܝܬܐ ܝܢ ܬܪܓܡܬܐ؟ ܟܬܒܬܐ ܒܥܝܐ ܠܗ ܒܪܘܝܘܬܐ، إبداع ܘܡܘܗܒܬܐ، موهبة، ܘܬܪܓܡܬܐ ܒܥܝܐ ܠܗ ܝܕܥܬܐ ܒܐܢܝ ܠܫܢ̈ܐ ܘܐܦ ܒܡܪܕܘܬܐ ܕܥܡܐ ܕܡܠܠܝ ܒܐܢܝ ܠܫܢ̈ܐ. ܬܪܓܡܬܐ ܠܐ ܟܦܝܫܐ نهائي، يعني ܬܪܓܡܬܐ ܟܬܒܐ ܐܘ ܡܗܪܐ ܝܢ ܬܘܢܝܬܐ ܠܐ ܟܦܝܫܐ ܐܝܟ إبداع، ܠܐ ܟܦܝܫܐ ܐܝܟ ܒܓܢܘܟ ܟܬܒܬ ܡܢܕܝ. ܗܕܟ ܝܠܗ، ܐܝܢܐ ܒܥܝܐ ܠܗ ܫܘܠܐ. دائما، دائما ܠܫܢܐ ܕܗܘ ܦܐܫ ܟܬܝܒܐ ܓܘܗ، يعني نص، ܗܘ ܦܐܫ ܟܬܝܒܐ ܓܘܗ ܡܢܕܝ ܣܦܪܝܐ، ܗܘ ܕܝܠܗ أصل. ܗܘ ܝܠܗ ܫܪܫܐ، ܕܝܠܗ ܗܘ ܫܪܫܐ أصلܝܐ. ܐܝ ܦܝܫܐ ترجمة، أصلا ܐܢܐ ܡܢ ܕقول ܕܚܕܟܡܐ ܣܦܪ̈ܝܐ ܟܐܡܪ ترجمة تخرب التأليف. فالمؤلف كبيرة لازم ترجمة ܗܘܐ ܒܓܢܗ، يعني ܐܢ ترجمة شعر ܗܘܐ لازم شاعر ܗܘܐ. ܘܐܢ ترجمة بحث ܗܘܐ لازم باحث ܗܘܐ. يعني ܐܢܐ ܓܒܝ ترجمة كبيرة صعب ܝܠܗ. لكن اتجاه ܟܘܕ ܩܘܠܐ ܬܕܡܟܚ ܐܚܢܝ ܣܦܪܝܘܬܐ ܡܐ ܐܝܬܢ ܩܐ ܬܥܡܚ ܠܗ. فܐܝ عملية، ܐܢ زحمة ܝܠܗ، ܫܩܠܐ ܡܢܢ وقت، ܥܕܢܐ ܪܒܐ. لكن ܐܢ ܦܝܫܚ ܐܚܢܝ بنفس ܕܠܫܢܐ ܕܝܕܢ ܘܐܢ ܕܐܢܝ نتاجات ܕܝܕܢ ܠܐ ܡܩܪܒܚ ܠܗܘܢ ܬܐ ܐܚܪܢܐ، ܠܐ ܓܝܕܝ ܐܚܢܝ ܡܐ ܐܝܬܢ. ܐܝ تلاقح فكري ܠܐ ܟܒܪܐ ܒܝܢܢ ܘܒܝܢ ܕܐܡܘ̈ܬܐ ܐܚܪܢܐ. ܐܝ تلاقح فكري لازم ܒܪܐ ܓܘ نتيجة ܕܡܐ ܐܢ ܝܕܥܝ ܡܐ ܐܝܬܢ ܘܐܚܢܝ ܝܕܥܚ ܡܐ ܐܝܬܝ. ܗܕܟ ܝܠܗ. ܐܝ ܝܠܗ نتيجة. ܝܥܢܝ ܪܒܝ ܡܝܩܪܐ، اهتمامي بالترجمة ܐܝ ܝܠܗ. ܪܒܐ ܨܦܝܝ. ܣܙܓܘܪܐ ܝܘܬ ܪܒܝ، ܗܘܝܐ ܝܘܬ تتفق معي إنه ܓܘ ܬܪܓܡܬܐ تحديدا ܠܐ ܝܠܗ ܣܢܝܩܬܐ ܠܬܪܓܡܢܐ ܐܚܟܝ ܝܕܥ ܠܫܢܐ ܕܚܕ ܥܡܐ، ܐܠܐ ܣܢܝܩܬܐ ܝܠܗ ܐܦ ܝܕܥ ܡܪܕܘܬܐ ܕܗܘ ܥܡܐ. ܡܝܬܝܢ ܚܕ ܛܘܦܣܐ ܩܐ ܡܝܩܪܘܬܘܟ، ܐܚܢܢ ܓܘ ܣܕܪܐ ܕܚܡܫܐ ܚܫܒܢ ܫܪܘܝܐ ابتدائية، ܝܥܢܝ ܒܠܫܢܐ ܐܢܓܠܣܢܝܐ، ܝܥܢܝ ܐܡܪܚ ܡܘܠܦܐ ܠܢ ܝܠܗ، ܐܝܓܗ ܕܚܕ ܐܡܪ ܝܥܢܝ thank you، ܡܘܕܝ ܡܓܘܒܚ ܠܗ؟ Not at all، ܝܢ don't mention it. ܐܝܢܐ ܐܢ ܐܬܬ ܠܡܠܠܐ ܒܠܫܢܐ ܐܢܓܠܣܢܝܐ، ܐܢ ܗܘܝ ܒܪܝܛܢܝܐ، ܐܢ ܗܘܝ ܐܡܪܝܟܝܐ، ܐܝܓܗ ܕܐܡܪܬ ܠܗ thank you، ܒܐܡܪܝ you're welcome. فܐܝܐ ܝܠܗ ثقافة شعب، ܐܦ ܝܐ ܓܪܓ ܬܪܓܡܢܐ ܝܕܥ ܠܗ ܪܒܐ ܨܦܝܝ. ܝܕܥ ܡܘܕܝ ܝܢܐ ܡܘܦܠܚܐ ܓܘ ܠܫܢܐ ܗܠ ܦܘܬ ܡܪܕܘܬܐ ܕܝܗ. صعوبة ܐܝ ܝܠܗ، إنه لازم ܐܝ اطلاع ܗܘ ܕܥܒܝܕܐ ܪܒܐ ܠܣܦܪܝܘܬܐ ܕܗܘ ܥܡܐ. ܗܕܟ ܝܠܗ. ܘܐܝ ܠܫܢܐ ܦܐܫ ܟܬܝܒܐ ܓܘܗ، ܗܘ ܕܝܠܗ أصل ܕܐܝ ܠܫܢܐ. فܐܝ ܐܚܢܝ ܝܥܢܝ مطبخ. ܐܚܢܝ ܠܐ ܝܒܢ ترجمة ܟܠ ܡܢܕܝ ܥܒܕܐ ܓܘ ܕنص. ܠܐ ܝܒܢ ܟܠ مسائل ܕنص ܟܫܦܐ ܠܗ. لكن ܟܒܥܚ مطبخ ܡܢܕܝ ܕܐܚܢܝ ܐܝܬܢ ܬܕܟ ܥܒܕܚ التجاء للترجمة ܥܠ ܠܫܢܐ ܐܚܪܢܐ. ܪܒܐ ܨܦܝܝ ܪܒܝ ܡܝܩܪܐ. ܗܕܝܐ ܡܚܘܒܢ ܘܒܥܝܢ ܝܗܒܢ ܩܐ ܡܝܩܪܘܬܘܟ ܚܕ ܡܢܝܚܬܐ ܡܢ ܡܢܗܪܬܐ، ܡܢ شرح، ܘܡܢܝܚܬܐ ܐܦ ܛܠܢ ܕܐܟܝ ܕܫܡܥܚ ܚܕ ܡܢܕܝ ܡܢ ܡܚܪ̈ܐ، ܡܢ ܫܥܪ̈ܐ، ܡܘܫܚܬܐ ܕܡܝܩܪܘܬܘܟ ܡܫܡܥܬ ܠܢ ܡܢ ܫܥܪܐ. ܝܠܗ، ܝܥܢܝ، ܐܢܐ ܓܒܝ ܕܝܠܗ ܚܕ ܡܢܕܝ ܥܠܝܐ، ܓܪܒ ܕܡܐ ܕܒܪܢܫܐ، ܝܥܢܝ، ܓܪܒ ܡܢ ܒܪܢܫܐ، ܡܢ فكره، ܡܢ إلهام ܕܝܗ، ܡܢ شعور ܕܝܗ. ܘܕܐܗܐ شعر، ܝܥܢܝ، شعر ܩܪܘ ܡܢ ܡܝܠܐ ܕصنعة، ܡܢ ܡܝܠܐ ܕصناعة. ܒܘܫ ܟܒܝܪܐ ܡܢ ܡܝܠܐ ܕܗܘܐ ܪܥܫܬܐ، ܝܥܢܝ، ܡܢ ܡܝܠܐ ܕܗܘܐ ܡܢ، لأن شعر ܦܝܫܠܗ ܟܠ صور شعرية، ܝܥܢܝ، ܠܐ ܝܠܗ ܐܝ شعر ܕܩܕܡܝܬܐ إنه ܗܙ ܥܒܕ عاطفة بس، ܐܠܐ لازم عقل. ܝܥܢܝ لازم مخاطبة عقل ܥܒܕ. ܘܐܚܢܝ ܟܬܝܒܚ، ܝܥܢܝ، شعر ܟܬܝܒܐ ܝܘܢ ܓܘ، ܒܣ ܗܠ ܕܐ ܠܐ ܝܘܢ ܐܡܝܪܐ ܠܓܢܝ ܐܢܐ شاعر ܝܘܢ، ܠܐ ܝܘܢ ܐܡܝܪܐ ܐܢܐ ܡܚܘܪܐ ܝܘܢ. ܝܥܢܝ ܐܢܝ ܡܢܕܝܢ̈ܐ ܕܟܬܝܒܐ ܝܘܢ، ܟܬܝܒܐ ܝܘܢ ܬܐ ܓܢܝ، ܡܢܝ ܬܐ ܓܢܝ إنه ܟܒܥܢ تنمية قابلية ܕܝܕܝ ܥܒܕܢ. ܚܕ ܡܢ نص ܒܩܪܢܘܟ. ܒܠܫܢܐ ܕܣܘܪܬ، نعم. ܣܘܪܬ ܝܠܗ. ܘܪܒܝ ܟܘܬ ܟܬܒܬ ܓܘ ܛܪܦܐ ܒܣܘܪܬ، ܟܬܒܬ ܝܥܢܝ ܒܣܪܛܐ ܕܣܘܪܬ ܐܝܟ ܠܫܢܐ؟ طبعا. ܠܐ ܝܠܗ ܓܪܫܘܢܝ؟ ܠܐ، ܠܐ، ܣܒܒ ܐܚܢܢ ܠܐ ܪܒܐ ܣܙܓܪܚ ܡܢ ܐܢܐ ܓܪܫܘܢܝ. ܡܢ ܕܩܕܡ ܐܙܠܢ ܠܡܕܪܫܬܐ، ܝܠܝܦܐ ܝܘܢ ܩܪܢ ܘܟܬܒܢ ܒܣܘܪܬ. ܪܒܐ ܨܦܝܝ. ܝܥܢܝ ܩܕܡ ܗܘܢ ܒܨܦ أول ابتدائي. ܐܝ، ܪܒܐ ܨܦܝܝ. ܩܪܢ ܒܬܪ ܕܝܗ ܓܪ تطوير ܥܒܕܝ ܓܘ ܓܢܝ ܘܦܝܫܠܝ ܡܠܦܢܐ ܕܣܘܪܬ ܓܘ ܡܕܪܫܝܬܐ ܫܪܘܝܐ. ܪܒܐ ܨܦܝܝ. ܦܩܕ ܪܒܝ. ܩܪܢ ܬܐ ܥܢܟܒܐ. ܬܚܘܬ ܛܠܐ ܕܥܢܟܒܐ. ܐܝܟܐ ܝܠܗ ܐܝ ܩܪܝܬܐ، ܟܠ ܝܘܡ ܨܚܝܐ ܗܘܐ ܡܝܐ ܕܟܪܝܙܐ ܨܦܝܐ ܥܠ ܒܗܪܐ ܕܣܗܪܐ، ܘܡܚܠܐ ܗܘܐ ܗܝܒܬܐ ܩܕܝܫܬܐ، ܡܝܐ ܡܩܘܕܫܐ ܕܐܘܪܙܠܬܐ. ܐܝܟܐ ܝܠܗ ܗܝ، ܟܠܝܗܝ ܩܕܡܝܬܐ، ܩܝܡܐ ܗܘܐ ܩܠܘܠܐ ܥܠ ܩܠܐ ܕܕܝܟܐ، ܘܙܢܓܪܝܬܐ ܕܢܩܘܫܐ ܕܥܘܡܪܐ ܕܥܕܬܐ ܩܕܝܫܬܐ ܕܡܪܝ ܓܝܘܪܓܝܣ. ܗܝ ܦܐܫ ܗܘܐ ܢܩܝܫܐ ܒܝܕ ܣܝܕܐ ܣܥܘܪܐ، ܒܩܪܝܐ ܐܟܪ̈ܐ ܠܨܠܘܬܐ ܕܨܦܪܐ، ܘܠܡܫܡܥܬܐ ܕܩܠܐ ܘܩܝܢܬܐ ܕܫܡܫܐ ܫܥܘ. ܐܝܡܢ ܩܪܐ ܗܘܐ ܗܝ ܐܓܪܬܐ ܕܦܘܠܘܣ ܫܠܝܚܐ، ܒܩܠܐ ܪܡܐ ܕܡܐ ܗܘܐ ܥܠ ܫܝܦܘܪܐ ܕܟܪܘܒܐ ܡܠܐܟ̈ܐ ܒܝܘܡܐ ܕܢܘܚܡܐ ܘܩܝܡܬܐ. قصيدة ܝܪܝܟܬܐ ܝܠܗ. ܘܒܣܝܡܬܐ ܝܠܗ ܘܥܢܟܒܐ ܚܫܚܬܐ ܝܠܗ ܕܟܬܒܚ ܠܗ ܡܘܫܚܬܐ. ܘܚܙܐ ܠܝ ܝܗܘܐ ܡܢ ܡܚܪܐ ܚܐܪܐ ܕܐܡܪܚ ܠܗ شعر الحر. ܐܝܬ ܗܘܐ ܠܘܟ ܢܘܣܝܐ، تجارب ܓܘ ܡܚܪܐ ܥܡܘܕܝܐ، شعر عمودي، ܡܘܫܚܬܐ ܐܦܢ ܠܐ ܟܘܢܫ̈ܐ؟ ܐܝ نعم، ܐܝܬ ܠܝ ܚܕܟܡܐ قصايد ܓܘ شعر العمودي. ܘܗܡ ܢܩܠܐ ܩܕܡܝܬܐ ܟܬܒ ܠܝ ܓܘ، ܝܥܢܝ، الشعر الكلاسيكي ܩܕܡܝܐ، بحور الشعر. لكن، ܝܥܢܝ، ܕܐܟܝ تطور الشعر ܕܟ ܡܫܪܐ ܡܢ شعر النثر. ܝܥܢܝ قصيدة النثر ܕܝܠܗ طاغية ܓܘ ܕܥܠܡܐ، خاصة ܒܠܫܢܐ ܥܪܒܝܐ. ܘܕܐܗܐ شعر، ܝܥܢܝ شعر ܗܝܟܘ ܦܝܫܢ، ܝܥܢܝ شعر ܕܗܝܟܘ، تجربة ܕܝܦܢ ܕܟܘܕܝ ܠܐܟܐ، ܟܡܐ ܡܫܕܪܝ ܠܝ ܕܝܗ مجاميع شعرية ܓܘ شعر ܕܗܝܟܘ. ܦܐܝ تطور ܓܘ شعر ܠܐ ܟܦܐܫ، ܝܥܢܝ ܠܐ ܟܦܐܫ شعر ܡܠܚܡܝܬܐ، أنه بس أواخر الكلمة ܗܘܝܐ ܟܠܗ ܚܝܠܐ ܘܩܦܝܐ، وزن وقافية. وزن قافية، ܝܢ قافية. ܦܐܝ التزام ܓܘ وزن قافية ܠܐ ܟܫܒܩܝ ܡܬܐ ܨܘܪܝܬܐ ܡܢ أسطورة، ܡܢ ܬܘܕܝܬܐ، ܡܢ ܚܕܟܡܐ ܡܢܕܝܢ̈ܐ. بينما ܐܢ تحرر ܥܒܕܬ ܡܢ قافية، ܡܢ قافية، ܐܝܒܘܟ انطلاق ܥܒܕܬ ܓܘ فضاءات كبيرة ܪܒܐ ܓܘ شعر. ܗܕܟ ܝܠܗ. ܡܚܪܐ ܠܐ ܝܠܗ ܡܠܚܡܝܬܐ بس. ܡܚܪܐ ܕܝܠܗ ܕܐܟܝ ܐܡܪܝ عقل. مخاطبة عقل ܥܒܕ، ܠܐ بس عاطفة. ܝܥܢܝ العاطفة، ܐܚܢܝ ܙܠ ܠܢ ܘܐܚܢܝ ܐܬܐ ܠܢ ܘܐܚܢܝ ܗܕܟ ܥܒܕ ܠܢ، ܗܕܟ ܥܒܕ ܠܢ. ܝܥܢܝ، ܐܝ بس مخاطبة عاطفة ܟܥܒܕ. ܒܡܛܪܦܬ ܛܠܗ، لكن ܦܠܛܬ ܠܝܬܢ ܫܘ ܡܢܕܝ، ܠܝܬܢ ܠܐ ܟܡܐ ܠܘܟ ܚܕ معرفة ܡܢܕܝ. مثلا ܕܐ ܕܟܝܪܝ ܐܢܫ̈ܐ. ܒܣ ܡܒܚܪܬ ܡܢܝ ܝܠܗ ܐܝܐ ܫܡܫܐ ܫܥܘ ܕܩܠܗ ܪܡܐ ܝܗܘܐ. ܡܢܝ ܝܠܗ ܐܝܐ ܣܝܕܐ ܣܥܘܪܐ ܡܚܐ. ܘبعد ܐܝܬܢ ܓܘܗ ܡܢܕܝܢ̈ܐ، ܝܥܢܝ ܡܢܕܝܢ̈ܐ ܐܚܪ̈ܢܐ ܟܐ ܒܥܐ ܠܗܘܢ كشف ܥܒܕܐ. ܘܡܐ ܝܠܗ ܐܘܪܙܠܬܐ، ܡܐ ܝܠܗ ܟܪܝܙܐ، ܡܐ ܝܠܗ فلان. ܐܢܝ ܟܠܗ ܡܢܕܝܢ̈ܐ، ܡܚܪܐ لازم ܛܥܢ ܠܗܘܢ ܟܐ ܦܐܫ ܡܘܚ قاموس معرفي ܛܠ ܐܢܫܐ ܕܫܡܥ ܠܗ. ܒܫܪܪܐ ܗܕܟ ܝܠܗ. ܪܒܐ ܨܦܝܝ ܪܒܝ. ܗܕܝܐ ܒܗܘܐ ܠܢ ܡܢܝܚܬܐ، ܐܝܢܐ ܐܝܐ ܓܗܐ ܡܢܝܚܬܐ ܫܪܝܪܬܐ ܬܪܝܨܬܐ، ܝܥܢܝ استراحة حقيقية، إنه ܚܕ ܦܨܘܠܐ ܟܪܝܐ ܦܠܛܚ ܚܪܬܐ ܩܕ ܕܥܪܚ ܬܡܘܡܐ. ܒܣܝܡܐ ܪܒܐ. ܣܘܕܐ. ܚܙܝܢ̈ܐ ܡܝܩܪ̈ܐ، ܒܗܘܐ ܠܢ ܚܕ ܦܨܘܠܐ ܟܪܝܐ، ܚܪܬܐ ܡܢܕܪܫ ܒܬ ܕܥܪܚ. ܦܘܫܘܢ ܥܡܢ. ܡܢܕܪܫ ܕܝܪܚ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ ܟܕ ܐܪܚܢ ܝܠܗ ܣܦܪܐ ܡܝܩܪܐ ܦܛܪܘܣ ܢܒܬܝ. ܪܒܝ ܡܝܩܪܐ، ܓܘ ܡܕܥܝܬܝ ܒܡܝܩܪܘܬܘܟ ܩܐ ܚܙܝܢ̈ܐ ܓܘ ܫܘܪܝܐ ܕܐܗܐ ܚܠܩܬܐ ܡܘܕܟܪܝ ܗܘܝܐ ܝܘܬ ܡܕܒܪܢܐ ܕܡܕܒܪܢܘܬܐ ܕܡܪܕܘܬܐ ܣܘܪܝܝܬܐ، مديرية الثقافة السريانية، ܒܗܘ ܙܒܢܐ ܗܕܟ ܝܗܘܐ ܫܡܐ، ܘܚܫܒܢ ܡܢ 1996، ܐܢ ܠܐ ܝܘܢ ܓܠܝܛܐ، ܗܠ 2014 ܟܕ ܦܠܝܛ ܠܘܟ ܫܪܝܬܐ ܡܢ ܥܡܠܐ، تقاعد. ܗܕܝܐ ܒܟܠܚ ܓܒ ܕܐܗܐ ܣܪܢܐ، ܐܘܐ محور، ܡܢ ܚܕ ناحية إنه، ܣܒܒ̈ܐ، حيثيات التأسيس ܕܐܝܐ مديرية، ܘܗܘܝܐ ܝܘܬ ܡܝܩܪܘܬܘܟ ܡܕܒܪܢܐ ܕܝܗ، ܘܡܢ ܓܒܐ ܐܚܪܢܐ ܡܘ ܝܗܘܐ، ܝܥܢܝ، ܚܘܦܛ̈ܐ ܘܦܠܛ̈ܐ، نشاطات، نتاجات ܕܐܗܐ ܡܕܒܪܢܘܬܐ. ܒܣܝܡܐ ܠܕܐܝ ܡܕܟܪܬܐ ܕܫܘܠܠܢ ܦܠܚܬܢ ܓܘ ܐܕܝ ܡܕܒܪܢܘܬܐ. ܠܐ ܝܠܗ ܡܕܒܪܢܘܬܐ ܕܡܪܕܘܬܐ ܣܘܪܝܝܬܐ ܕܐܪܒܝܠ، ܠܐ ܝܠܗ ܫܡܐ، ܡܫܘܪܝܐ ܕܫܬܐܣܬܐ ܕܝܗ. ܠܐ ܝܗܘܐ ܐܘܐ ܫܡܐ. ܠܐ ܝܗܘܐ ܐܘܐ ܫܡܐ. ܫܘܬܐܣܠܗ ܡܕܒܪܢܘܬܐ ܣܘܪܝܝܬܐ ܐܫܘܪܝܬܐ. مديرية الثقافة الآشورية. ܝܥܢܝ ܡܕܒܪܢܘܬܐ ܕܡܪܕܘܬܐ ܐܫܘܪܝܬܐ، ܫܡܗ ܒܫܘܪܝܐ. ܓܘ ܫܢܬܐ ܕ1992. 92 ܝܠܗ ܡܫܘܬܐܣܐ. 92، ܓܘ ܦܣܘܩܐ، ܓܘ قرار ܡܢ برلمان كردستان. ܚܡܫܐ أعضاء ܕܝܢ، ܒܗܘܐ ܙܒܢܐ. ܗܢܐ ܘܕܐܢ ܕܘܪܬܐ ܩܕܡܝܬܐ ܝܗܘܐ ܕܦܪܠܡܢ، ܕܘܪܐ ܩܕܡܝܬܐ، 92. ܕܘܪܐ ܩܕܡܝܬܐ ܕܦܪܠܡܢ. ܡܘܩܪܒ ܠܗܘܢ ܕܝܗ قرار أنه ܦܐܫ ܬܪܝ مديريات ܛܠܢ، ܘܗܡ ܬܘܪܟܡܢ ܩܘܕܡ ܠܗܘܢ ܬܐ ܬܪܝ مديريات ܦܝܫܐ ܛܠܗܘܢ. ܚܕ مديرية ܡܠܦܢܘܬܐ ܣܘܪܝܝܬܐ، تعليم السرياني. ܘܚܕ مديرية الثقافة الآشورية. مديرية الثقافة والفنون الآشورية أربيل. أربيل. بعربي ܗܕܟ ܝܗܘܐ، بكردي، بەڕێوەبەرایەتی ڕۆشنبیری سریانی ئاشووری هەولێر. ܡܢ ܫܢܬܐ ܕ92 ܦܝܫܠܗ ܡܫܘܬܐܣܬܐ، ܗܠ ܫܢܬܐ ܕ96، 96، ܠܐ ܝܗܘܐ ܒܦܠܚܐ ܐܕܝ ܡܕܒܪܢܘܬܐ. 96، ܠܐ ܝܗܘܐ ܒܦܠܚܐ، ܝܥܢܝ ܟܠܝܬܐ ܝܗܘܐ، ܝܥܢܝ ܠܝܬ ܗܘܐ ܠܗ، ܠܝܬ ܗܘܐ ܠܗ ܩܢܛܪܘܢ، ܐܝܬ ܗܘܐ ܠܗ ܚܕ ܩܢܛܪܘܢ ܓܘ وزارة الثقافة. ܚܕ غرفة ܗܘܐ ܠܗ ܓܘ وزارة الثقافة، ܠܝܬ ܗܘܐ ܠܗ ܐܕܝܐ. ܒܬܪ ܕܝܚ ܦܝܫܠܗ ܡܫܘܬܐܣܬܐ ܓܘ ܫܢܬܐ ܕ97 ܒܥܢܟܒܐ. ܩܡ ܗܘܐ ܠܗ ܩܢܛܪܘܢ ܘܗܝܟܠܘܬܐ، هيكلية. وهيكلية وموظفين ܓܘ ܥܢܟܒܐ. ܦܝܫܠܗ ܡܕܒܪܢܐ ܕܝܗ ܪܒܝ ܫܡܫܐ ܐܢܕܪܝܘܣ، ܐܢܕܪܝܘܣ ܝܘܚܢܢ. ܐܗܐ، ܫܠܡܐ ܘܐܝܩܪܐ ܩܐ ܫܠܡܐ ܘܐܝܩܪܐ ܩܐ ܪܒܝ. ܦܝܫܠܗ ܗܘܢ ܓܘ ܐܕܝ ܡܕܒܪܢܘܬܐ، ܡܘܦܩ ܠܗܘܢ ܡܓܠܬܐ ܕܦܢܝܦܠ. ܦܢܝܦܠ. ܦܢܝܦܠ. ܒܬܪ ܕܝܚ ܟܘܒܫ ܠܗܘܢ، ܝܥܢܝ ܟܬܘܒ̈ܐ ܕܝܢ، ܟܬܘܒ̈ܐ ܕܝܢ، ܡܢ ܣܦܪܐ ܘܡܢ ܣܝܘܡܐ، ܟܡ ܟܒܫ ܠܗܘܢ ܓܘ ܡܕܒܪܢܘܬܐ ܐܘܢ. ܐܡܪ ܟܒܢ ܦܠܛܢ ܡܓܠܬܐ. ܦܐ تيمنا ܓܘ مكتبة ܦܢܝܦܠ. ܦܝܫܠܗ ܩܪܝܐ ܫܡܐ ܩܪܝܬܐ ܦܢܝܦܠ. ܦܢܝܦܠ. ܒܬܪ ܡܐ ܐܘܢ ܦܝܫܠܗ ܗܕܡܐ ܓܘ برلمان كردستان، ܪܒܝ ܐܢܕܪܝܘܣ، ܐܢܐ ܫܩܠ ܠܝ ܡܫܬܐܠܢܘܬܐ ܐܝܟ ܡܕܒܪܢܐ. ܡܕܒܪܢܐ ܡܪܕܘܬܐ ܐܫܘܪܝܬܐ. ܟܡ ܫܩܠܢ ܐܢܐ ܘܦܝܫ ܠܝ ܡܕܒܪܢܐ ܕܝܗ ܡܢ ܫܢܬܐ ܕ2006. ܡܢ 2006. ܡܢ 2006. ܟܡ ܫܩܠܢ ܐܕܝ ܡܕܒܪܢܘܬܐ. ܘܦܝܫ ܠܝ ܐܢܐ ܗܡ ܪܫ ܣܝܘܡܘܬܐ ܕܡܓܠܬܐ ܕܓܠܓܡܫ. ܓܠܓܡܫ. ܓܠܓܡܫ. ܫܒܘܩ ܡܢ ܦܢܝܦܠ، ܝܥܢܝ ܬܪܝ ܡܓܠ̈ܐ ܡܢܦܩܐ ܗܘܐ ܡܕܒܪܢܘܬܐ. ܦܢܝܦܠ ܘܓܠܓܡܫ؟ ܠܐ، ܓܠܓܡܫ ܠܐ ܗܘܐ ܡܢܢ، ܐܚܢܝ ܒܣ ܦܢܝܦܠ. ܗܡ ܓܠܓܡܫ، ܡܢܝ ܡܢܦܩ ܗܘܐ ܠܗ؟ ܓܠܓܡܫ ܦܠܛܐ ܗܘܐ ܒܐܝܪܢ. ܗܐ، ܗܪ ܐܝܬ ܩܡ، ܓܘ ܣܗܡܐ ܩܕܡܝܐ ܡܘܚܟܐ ܗܘܐ ܠܗ ܡܘܚܟܐ ܠܢ ܠܗ، ܒܣ ܡܬܐ ܠܢ. ܒܣ ܦܢܝܦܠ. ܗܝܓܗ، ܒܫܢܬܐ ܕ2006 ܐܢܐ ܝܕܥ ܠܝ ܬܕ ܐܝܬܢ ܚܕ ܡܓܠܬܐ ܐܚܪܬܐ ܟܦܠܛܐ ܒܫܡܐ ܕܦܢܝܦܠ. ܕܝܠܗ ܦܠܛܐ ܓܘ ܦܪܢܣܐ. ܫܒܘܩ ܡܢ ܦܢܝܦܠ ܕܡܢܦܩܐ ܗܘܐ ܠܗ ܡܕܒܪܢܘܬܐ ܕܡܪܕܘܬܐ ܐܫܘܪܝܬܐ ܘܣܘܪܝܝܬܐ، ܕܕܐ ܡܓܠܬܐ ܐܚܪܬܐ ܒܫܡܐ ܕܦܢܝܦܠ ܓܘ ܦܪܢܣܐ. ܦܪܢܣܐ. ܦܠܛ ܗܘܐ ܠܗ ܚܕ ܟܬܘܒܐ ܥܝܪܩܝܐ ܘܗܡ ܕܝܠܗ ܡܢ ܒܢܝ̈ ܥܡܢ. ܠܐ ܟܬܟܪܢ ܫܡܗ، ܐܘܢ ܦܠܛܐ ܝܠܗ العراقي في باريس، رواية. رواية العراقي في باريس. ܓܘ ܕܡܚܟܝܬܢ، ܕܟܝܪܘܟ ܫܡܗ ܛܒܬܐ ܒܬ ܗܘܝܐ. ܦܐ، ܐܕܝܐ ܟܡ ܥܒܕܚ ܠܗ، ܝܥܢܝ، مخاطبة، ܟܬܒ ܠܝ مخاطبة ܛܠܗ، ܐܡܝܪܝ ܐܚܢܝ ܡܓܠܬܐ ܕܦܢܝܦܠ، ܐܡܝܪܗ ܐܚܢܝ ܩܕܡ ܡܢܘܟܘܢ ܦܘܠܛܝܘܟ. ܟܘܕ ܚܙܐ ܠܗ تاريخ، ܐܡܝܪܗ ܠܐ، ܐܚܬܘܢ ܦܘܠܛܝܘܟܘܢ ܩܕܡ ܡܢܢ، ܒܣ ܐܚܢܝ ܠܐ ܟܥܒܕܚ تنازل ܡܢ ܦܢܝܦܠ، ܦܢܝܦܠ ܗܪ ܕܝܢ ܝܠܗ، لكن ܐܝܬܢ اختلاف ܒܝܢܬܝܗܝ، ܝܥܢܝ، ܗܝ ܦܠܛܐ ܗܘܐ ܒܠܫܢܐ ܐܢܓܠܝܙܝܐ، ܘܐܝܬ ܗܘܐ ܒܗ ܚܕ ملحق ܩܐ ܠܫܢܐ ܥܪܒܝܐ. لكن ܐܚܢܝ، ܡܦܠܛܚ ܗܘܐ ܠܗ ܓܘ ܬܠܬܐ ܠܫܢ̈ܐ. ܣܘܪܝܝܐ، ܥܪܒܝܐ، ܩܘܪܕܝܐ. ܩܘܪܕܝܐ. ܒܬܪ ܡܬܚܐ، ܟܒܢ ܡܘܕܚܢ ܐܝܐ، ܬܡܐ ܫܡܐ ܦܝܫܠܗ، لأن ܐܝܬܢ ܕܐܟܝ ܟܘܬܫܐ ܒܝܢ ܫܡܢ̈ܐ، ܘܐܢܐ ܠܐ ܟܒܢ ܐܝ ܟܘܬܫܐ، ܘܐܢܐ ܠܐ ܟܦܪܩܢ ܒܝܢ ܫܡܢ̈ܐ ܕܝܢ ܐܝܡܢ ܕܗܘܐ. ܝܥܢܝ ܐܝܡܢ ܕܗܘܐ ܐܚܢܝ ܐܡܪܝ ܠܢ ܐܫܘܪܝܐ، ܐܡܪܝ ܠܢ ܣܘܪܝܝܐ، ܐܡܪܝ ܠܢ ܟܠܕܢܝܐ، ܘܐܡ ܐܢܐ ܒܓܢܝ ܡܢ ܟܠܕܢܝܐ ܝܘܢ، ܡܢ ܥܕܬܐ ܟܠܕܝܬܐ، ܘܫܩܝܠܐ ܝܘܢ ܒܫܬܠܢܘܬܐ ܕܡܕܒܪܢܘܬܐ ܐܫܘܪܝܬܐ. ܟܠܗ ܝܠܗ ܫܡܢ̈ܐ ܟܠܗ ܝܠܗ ܫܡܢ̈ܐ ܕܚܕ شعب ܘܚܕ ܐܢܫ̈ܐ ܘܕܥܝܫܝ ܠܐܟܐ ܘܚܕ ܥܡܐ ܕܥܝܫܝ ܠܐܟܐ. أصلاً ܠܐ ܝܕܥܝ ܗܘܘ ܐܢܝ ܫܡܢ̈ܐ ܐܝܬܢ. ܒܟܬܐ ܕܐܢܝ ܐܟܪܝ ܝܗܘܐ. ܘܫܠܡܢ ܘܐܝܩܪܢ ܬܐ ܟܠܗ ܬܐ ܟܠܗ. ܐܬܐ ܠܗ ܒܬܪ ܕمؤتمر ܒܓܕܕ ܒܪܐ ܗܘܐ ܠܗ. ܒܬܪ ܡܦܠܬܐ ܕܛܟܣܐ. ܡܦܠܬܐ ܕܛܟܣܐ. ܕܝܟܬܬܘܪܝܐ ܝܗܘܐ ܚܕ ܠܘܡܕܐ ܓܘܢܝܐ ܕܟܠܗ ܫܘܬܐܣ̈ܐ ܕܒܢܝ̈ ܥܡܢ، بما فيهم ܓܒ̈ܐ ܣܝܣܝ̈ܐ ܘܐܦ ܐܝܬ ܗܘܐ ܡܡܬܠܢ̈ܐ ܪ̈ܫܢܐ ܕܥܕܬܐ. ܥܕܬܐ. ܦܐ ܗܝܓܗ ܥܒܕ ܠܗܘܢ، ܬܡܐ ܥܒܕ ܠܗܘܢ ܚܕ، ܐܝ مؤتمر، ܘܐܢܐ ܚܕܝܪܐ ܝܘܢ ܓܘ ܐܝ مؤتمر ܟܡܕܒܪܢܐ ܪܫܢܐ ܐܕܝ ܡܕܒܪܢܘܬܐ. ܐܦ ܐܢܐ ܪܒܝ ܐܝܟ ܝܘܕܥܐ إعلام ܚܕܝܪܐ ܝܘܢ. ܦܐ ܬܡܐ ܫܩܠ ܠܗܘܢ ܚܕ ܦܘܣܩܢܐ ܡܘܦܩ ܠܗܘܢ ܐܠܗ ܟܠܗ. أنه ܥܡܢ ܐܡܪܝ ܠܗ، ܟܠ ܕܗܘ ܐܫܘܪܝܐ. ܫܡܐ مركب، ܫܡܐ مركب، ܟܠ ܕܗܘ ܐܫܘܪܝܐ. ܘثقافة ܡܪܕܘܬܐ ܣܘܪܝܝܬܐ. ܣܘܪܝܝܬܐ. ܐܬܐ ܠܢ ܠܐܟܐ، ܐܝܬ ܗܘܐ، ܐܠܗܐ ܡܚܣܐ ܠܗ فلك الدين كاكائي، ܘܙܝܪܐ ܝܗܘܐ. ܐܠܗܐ ܡܚܣܐ ܠܗ ܘܙܝܪܐ ܝܗܘܐ. ܘܙܝܪܐ ܝܗܘܐ. ܕܡܪܕܘܬܐ. ܐܢܐ ܗܝܓܗ ܒܣܦܪܐ ܝܘܢ ܗܘܐ، ܚܕ ܕܘܟܬܐ، ܝܥܢܝ، ܙܝܠܐ ܝܘܢ ܗܘܐ. ܐܬܐ ܠܝ ܕܥܪܝ، ܐܡܝܪܗ فلك الدين، ܕܟ ܨܪܚ ܠܘܟ، ܝܥܢܝ وزير ܕܟ ܨܪܚ ܠܘܟ. ܐܡܪ ܚܕ اجتماع سري ܒܕ ܥܒܕܚ، ܚܕ ܡܠܝܐ ܒܣ ܐܢܐ ܘܐܝܬ. ܐܡܝܪܝ okay. ܐܡܪ، ܡܝ ܪܐܝܘܟ ܕܟ ܥܒܕܚ ܡܕܒܪܢܘܬܐ ܓܘܢܝܬܐ. ܫܩܠ ܠܗܘܢ ܦܘܣܩܐ ܐܚܪܢܐ ܓܘ ܦܪܠܡܢ ܕܟܘܪܕܣܬܢ ܕܘܪܐ ܕܐܪܒܥܐ. ܐܡܪ ܕܟ ܥܒܕܚ ܚܕ ܡܕܒܪܢܘܬܐ ܓܘܢܝܬܐ ܦܝܫܐ ܕܝܘܟܘܢ ܬܘܪܟܡܢ، ܒܣ ܕܝܘܟܘܢ ܕܣܬ ܐܪܒܝܠ ܦܝܫܐ ܡܘܚܓܢܐ. ܡܘܚܓܢܐ ܡܕܒܪܢܘܬܐ. ܐܡܪ ܦܝܫܐ ܡܘܚܓܢܐ، ܒܣ ܐܚܢܝ ܟܒܘܚ ܐܝܕ اختيار ܥܒܕܬ ܫܡܐ. ܕܓܘܢܝܬܐ؟ ܕܓܘܢܝܬܐ. ܐܢܐ ܐܡܝܪܝ ܛܠܐ، ܝܥܢܝ، ܡܢܕܝ ܥܣܩܐ ܝܠܗ، ܠܐ ܟܐ ܒܠܚܘܕܝ ܥܒܕܢ ܐܝ ܫܘܠܐ. ܐܡܪ ܠܗ ܡܪܬܣ، ܐܡܝܪܝ ܩܪܝ ܡܢ ܟܠܗ ܟܬܘܒ̈ܐ ܕܝܢ ܘمثقفين ܕܝܢ، ܡܘܪܕܢܐ، ܘܐܢܐ ܦܐܘܢ ܡܢܗ، ܒܝܬܒܚ ܒܚܕܕܐ، ܘܒܕ ܝܗܒܚ ܫܡܢ̈ܐ ܛܠܘܟ. ܦܝܬܒ ܠܢ نتيجة ܕܐܝ مؤتمر، ܐܝ مؤتمر ܕܒܪܐ ܠܗ ܘܟܠܗ ܥܕܬ̈ܐ ܘܟܠܗ ܓܒ̈ܐ ܘܟܠܗ أحزاب ܡܘܕܝ ܗܘܐ ثقافة ܦܝܫܐ ܫܡܐ ܣܘܪܝܝܬܐ. ܛܪܚ ܠܢ ܟܠܢ ܒܚܕܕܐ ܘܫܩܠ ܠܗ توقيع ܕܟܠܢ ܐܘܢ. ܝܥܢܝ ܐܢܐ ܐܘܢ ܡܝܬܐ ܝܠܗ ܘܐܚܢܝ ܕܦܝܫܝ ܘܕܫ ܕܚܠܐ ܐܝ قضية. إنه ܟܒܢ ܡܬܚܢܐ ܒܐܝ برنامج ܕܘܣܘܬܐ ܐܝܬܢ ܪܒܐ اتهامات ܛܠܢ إنه ܐܚܬܘܟܘܢ ܫܘܚܠܦܐ ܝܬܘܢ ܡܢ ܐܫܘܪܝܐ، ܡܢ ܐܫܘܪܝ ܐܠ ܕܐܕܝܐ. ܝܠܗ ܦܪܣܬ ܩܐ ܡܢܗܪܬܐ. ܡܢܗܪܬܐ ܝܥܢܝ. ܐܡܝܪܢ، ܝܥܢܝ ܟܠܢ ܥܒܕ ܠܢ توقيع إنه نتيجة ܕܝܗ ܦܝܫܐ ܣܘܪܝܢܝܐ. ܕܒܩܬܐ ܝܥܢܝ التزاماً ܒܡܚܫܚܝܬ̈ܐ ܕܗܘ ܠܘܡܕܐ ܠܘܡܕܐ ܕܒܪܐ ܠܗ ܒܒܓܕܕ. ܘتبريك ܥܒܕ ܠܗܘܢ ܟܠܗ ܥܕܬ̈ܐ، سواء مثقفين ܕܝܢ ܡܢ ܥܕܬܐ ܟܠܕܝܬܐ ܘܥܕܬܐ ܐܬܘܪܝܬܐ ܘܣܘܪܝܝܐ، ܟܠܗ ܥܒܕ ܠܗܘܢ ܕܝܐ ܡܢ ܒܪܩܝܕ ܘܡܢܕܝܢ̈ܐ ܘܟܠܗ ܡܫܘܪܐ ܠܗܘܢ ܒܟܬܒܐ ܓܘ ܦܢܝܦܠ، ܩܘ ܐܝ ܫܡܐ. ܘدكتور سعدي المالح ܡܘܚܫܚ ܠܢ، ܡܘܚܫܚ ܠܢ وزارة، ܐܬܐ، ܐܘܢ ܗܝܓܗ ܒجامعة ܝܗܘܐ، أستاذ ܒجامعة، ܘܬܕ ܦܐܫ أول ܡܕܒܪܢܐ ܓܘܢܝܐ ܓܘ ܐܝܐ. ܦܠܛ ܠܢ أول ܡܓܠܬܐ ܕܦܢܝܦܠ ܠܣܪܓܘܢ ܦܘܠܘܣ. لأن ܒܗܘ ܫܢܬܐ ܡܫܘܢܐ ܠܗ مثل ܣܪܓܘܢ ܦܘܠܘܣ ܡܢܚܠܗ. ܦܡܦܠܛ ܠܢ ملف ܠܣܪܓܘܢ ܦܘܠܘܣ، ܕܐ مجلة ܩܕܡܝܬܐ ܫܩܝܠܐ ܝܠܗ ܣܥܕܝ، ملف بالكامل ܠܣܪܓܘܢ ܦܘܠܘܣ. ܘܒܬܪ ܕܝܗ ܦܝܫ ܠܗ ܡܫܘܚܠܦܐ. ܗܕܝܐ ܩܐ ܫܛܪܬܐ ܪܒܝ ܩܐ توثيق، ܐܘܐ ܓܕܫܐ ܡܘܕܝ ܫܢܬܐ ܝܗܘܐ؟ ܡܢܝܢܐ ܩܕܡܝܐ ܕܦܠܛ ܠܗ ܒܬܪ ܡܕ ܒܪܐ ܦܝܫ ܠܗ ܡܕܒܪܢܘܬܐ ܓܘܢܝܬܐ، ܘܡܕܒܪܢܐ ܓܘܢܝܐ ܝܗܘܐ ܐܠܗܐ ܡܚܣܐ ܠܗ دكتور ܣܥܕܝ. 2012. 2012، ܪܒܐ ܨܦܝܝ. ܐܕܝ ܡܢܕܝ ܦܝܫ ܠܗ ܓܪܫ ܠܗ، ܝܥܢܝ، ܫܘ ܠܝܬ ܗܘܐ ܟܘ مشكلة ܘܟܘ ܕܝܐ ܠܝܬ ܗܘܐ. ܘܐܢܐ نفس ܡܢܕܝ، ܝܥܢܝ ܗܡ ܦܝܫ ܠܝ ܡܕܒܪܢܐ ܕܡܪܕܘܬܐ ܕܐܪܒܝܠ. ܣܘܪܝܝܬܐ ܐܪܒܝܠ. ܐܪܒܝܠ. ܐܝܓܗ ܦܝܫ ܠܗ ܫܡܐ ܣܘܪܝܝܬܐ. ܐܫܘܪܝܬܐ ܝܗܘܐ، ܕܐ ܦܝܫ ܠܗ ܣܘܪܝܝܬܐ ܐܪܒܝܠ، ܘܐܢܐ ܦܝܫ ܠܝ ܡܕܒܪܢܘܬܐ ܕܓܢܝ، ܘܣܥܕܝ ܦܝܫ ܠܗ، ܘܥܒܕ ܠܢ ܐܕܝ، ܝܥܢܝ، ܚܕ ܡܕܒܪܢܘܬܐ ܓܘ ܢܘܗܕܪܐ، ܓܘ ܕܗܘܟ. ܕܗܘܟ، ܘܚܕ ܡܕܒܪܢܘܬܐ ܕܥܬܝܩܐ. ܕܥܬܝܩܐ، تراث. مديرية التراث، مديرية التراث، ܘܪܒܝ فاروق حنا، ܫܠܡܐ ܘܐܝܩܪܐ ܛܠܗ، ܗܢܕܒܐ ܕܦܪܠܡܢ ܝܠܗ، ܐܘܢ ܦܝܫ ܠܗ، ܪܫܢܐ ܩܕܡܝܐ ܕܐܕܝ ܡܕܒܪܢܘܬܐ ܕتراث. ܐܕܝ ܝܗܘܐ ܩܨܬܐ ܕܐܕܝ ܡܕܒܪܢܘܬܐ. ܝܥܢܝ ܐܢܐ ܦܠܝܚܐ ܝܘܢ ܓܘܗ ܒܘܫ ܪܒܐ ܡܢ ܟܠܝܗܝ، ܝܥܢܝ ܕܕܗܘܟ، ܕܐܪܒܝܠ، ܝܥܢܝ أول ܚܕ ܡܕܒܪܢܘܬܐ ܐܫܘܪܝܬܐ ܒܬܪ ܫܩܠܬܐ ܡܢ 2004 ܫܡܫܐ ܐܢܕܪܝܘܣ، ܐܢܐ ܩܡ ܫܩܠܢ ܡܕܒܪܢܘܬܐ ܕܝܗ. ܘܐܢܐ ܓܒܝ ܠܝܬܢ فرق، ܘܐܚܢܝ ܝܥܢܝ ܡܩܕ ܦܠܚ ܠܢ ܓܘ ܐܕܝ ܡܕܒܪܢܘܬܐ، ܠܐ ܥܒܕ ܠܢ ܦܘܪܫܘܢܝܐ ܐܘ ܠܐ ܥܒܕ ܠܢ تفرقة ܒܝܢ ܕܟܘ ܫܡܢ̈ܐ، ܠܐ ܫܡܐ ܐܫܘܪܝܐ ܘܠܐ ܫܡܐ ܣܘܪܝܝܐ، ܘܦܠܚ ܠܢ ܟܡܪܕܘܬܐ، ܝܥܢܝ ܟܡܪܕܘܬܐ ܓܘܢܝܬܐ عامة، ܝܥܢܝ ܠܐ، ܡܠܘܐܐ ܐܬܐ ܗܘܐ ܐܫܘܪܝܐ ܦܪܣܚ ܗܘܐ ܠܗ، ܐܢ ܐܬܐ ܗܘܐ ܠܣܘܪܝܢܝܐ ܦܪܣܚ ܗܘܐ ܠܗ، ܠܝܬ ܗܘܐ، ܠܐ ܕܪܚ ܗܘܐ ܐܝܟܘܬܫ ܕܐܕ ܚܙܢ ܒܚܕܟܡܐ websiteات ܝܢ ܚܕܟܡܐ ܟܬܒܝܬ̈ܐ ܡܠܝܐ ܣܗܡܐ ܒܓܘ ܦܘܪܫܘܢܝܐ ܕܐܕܝ ܥܡܐ ܘܦܣܦܣܬܐ ܕܝܗ ܘܦܪܦܣܬܐ ܐܠ ܫܡܢ̈ܐ ܘܐܠ أشخاص ܘܐܠ ܐܕܝܐ. ܐܕܝ ܡܢܕܝ، ܝܥܢܝ ܡܢܕܝ ܚܕ ܡܢܕܝ، ܐܢܐ ܠܐ ܓܡܪܢ ܡܡܪܥܢܐ ܝܠܗ، ܐܠܐ ܗܪ ܫܚܬܢܐ ܝܠܗ ܒܓܘ ܥܡܐ ܕܝܢ. ܝܢ ܟܠܢ ܚܕ ܝܘܚ، ܠܝܬܢ ܐܘܐ ܝܠܗ ܫܪܪܐ ܪܒܝ. ܐܚܢܢ ܟܠܢ ܝܘܚ ܚܕ ܥܡܐ، ܘܐܕܝܘܡ ܝܘܡܐ ܪܒܐ ܐܢܢܩܝܬܐ ܝܠܗ ܕܚܬܬܚ نأكد ܝܘܚ ܚܕ ܥܡܐ، ܡܗܝܡܢܚ ܒܚܕܐ، ܝܥܢܝ، ܚܘܝܕܐ ܕܥܡܢ، ܘܐܢܐ ܟܠܗ ܝܢܐ ܫܡܢ̈ܐ ܬܫܥܝܬܢܝ̈ܐ ܡܝܩܪܚ ܠܗܘܢ، ܬܫܥܝܬܐ ܠܐ ܡܨܚ ܣܪܒܚ ܠܗ. ܐܢ ܒܥܐ ܐܢܫܐ ܟܠܕܝܐ، ܠܫܢܐ ܕܝܗ ܟܠܕܝܐ، ܫܘܬܦܐ ܠܟ ܬܐ ܠܫܢܐ ܟܠܕܝܐ ܕܝܗ، ܫܘܬܦܐ ܠܟ ܬܐ ܣܦܪܝܘܬܐ ܕܝܗ، ܫܘܬܦܐ ܠܟ ܬܐ ܡܚܪܐ، ܬܐ ܟܬܒܬܐ، ܬܐ ܥܡܐ ܕܝܗ، ܬܐ ܥܡܐ ܕܝܗ ܟܠܕܝܐ. ܘܐܡܐ ܐܬܘܪܝܐ نفس ܡܢܕܝ، ܟܠܗ ܦܝܫܝ ܒܚܕ ܕܘܟܐ، ܒܚܕ ܕܘܟܐ. ܐܢܐ ܐܝܟ ܕܐܡܝܪܝ ܙܘܕܐ ܡܚܝܐ ܪܒܝ، ܟܠܗ ܝܠܗ ܫܡܢ̈ܐ ܚܩܝܪ̈ܐ ܘܬܫܥܝܬܢܝ̈ܐ ܘܡܝܩܪܚ ܠܗܘܢ ܘܠܐ ܒܐ ܣܦܪܚ ܛܠܗ. ܐܕܝ ܝܠܗ، ܨܦܝܝ ܪܒܝ، ܗܕܝ ܐܝܐ ܡܢܗܪܬܐ ܝܗܘܐ ܒܘܬ، ܝܥܢܝ، ܐܝܬܘܬܐ ܕܐܟܝ ܐܬܐ ܠܗ ܡܕܒܪܢܘܬܐ ܘܒܘܬ ܫܡܐ ܕܝܗ. ܡܘܕܝ ܡܫܘܪܐ ܠܗ ܘܕܐܟܝ ܚܪܬܐ ܒܬܪ ܗܕܟ ܗܘܐ ܠܗ. ܒܘܬ ܦܠܛܐ، ܒܘܬ ܚܘܦܛܐ، ܒܘܬ نشاطات، ܫܒܘܩ ܡܢ ܡܓܠܬܐ ܕܒܢܝ ܦܠ، ܡܘܕܝ ܐܝܬ ܗܘܐ ܠܘܟܘܢ ܐܚܪܢܐ؟ ܕܘܙܘܬܐ، ܝܥܢܝ دور المديرية الأدبي والثقافي. ܕܘܙܘܬܐ ܡܢ ܝܘܡܐ ܩܕܡܝܐ ܕܡܕܒܪܢܘܬܐ ܓܘܢܝܬܐ ܫܘܬܐܣ ܠܗ، ܚܘܦܛܐ ܕܝܢ ܙܠܗ ܬܩܡܐ، ܝܥܢܝ نشاطات ܕܝܢ ܪܒܐ ܪܒܐ ܙܠܗ ܬܩܡܐ. ܦܝܫܠܗ ܒܘܫ ܟܒܝܪܐ ܡܢ ܕܩܕܡܝܬܐ. ܩܕܡܝܬܐ ܗܝ مديرية ܙܥܘܪܬܐ ܝܗܘܐ، ܐܝܬ ܗܘܐ ܠܗ، ܝܥܢܝ، وسائل كبيرة بسيطة. مثلا، ܥܒܕ ܠܢ أكثر من أسبوع ثقافي فني. ܝܥܢܝ ܟܠ ܫܢܬܐ ܐܝܬ ܗܘܐ ܠܢ مثلا أسبوع ثقافي فني ܒܥܢܟܒܐ، أسبوع ثقافي فني ܓܘ ܒܓܕܝܕܐ، ܝܐ أسبوع ثقافي فني ܒܓܘ ܕܘܟܢ̈ܐ ܐܚܪ̈ܢܐ ܡܘܚ ܐܠܩܘܫ. ܐܠܩܘܫ. ܗܡ ܗܕܟ ܥܒܕ ܠܢ ܟܒܝܪܐ ܡܢܕܝ ܛܠܐ ܕܡܪܝܙܬܐ ܕمؤتمرات ܠܫܢܐ، ܠܫܢܐ ܕܝܢ، دورات ܠܫܢܐ ܣܘܪܝܝܐ، ܗܡ ܐܢܓܠܝܙܝܐ، ܪܒܝ ܣܥܕܝ اهتمام ܥܒܕ ܗܘܐ ܒܐܢܝ ܡܢܕܝܢ̈ܐ. ܘܗܡ ܗܕܟ ܐܝܬ ܗܘܐ ܠܢ ܚܕ ܡܢܕܝ ܡܬܘܚܡܢ ܠܢ إنه ܡܪܬܐ تعريف ܥܒܕܚ ܥܡ ܐܚܪ̈ܢܐ، ܡܘܚ ܩܘܪܕܝܐ، ܡܘܚ ܘܬܢ ܩܘܪܕܝܐ، ܡܘܚ ܥܪܒܝܐ، ܓܘ ܡܪܕܘܬܐ ܕܝܢ، ܡܐ ܝܠܗ ܡܪܕܘܬܐ ܕܝܢ. فܥܒܕ ܗܘܐ ܠܢ ܚܕ دورات مكثفة ܐܠ شرح ܣܦܪܝܘܬܐ ܕܝܢ، ܚܘ ܫܡܐ حلقات دراسية، ܡܐ ܝܠܗ ܣܦܪܝܘܬܐ ܕܝܢ ܐܚܢܝ ܥܡܐ ܟܠܕܝܐ، ܣܘܪܝܝܐ، ܐܫܘܪܝܐ، ܐܠ ܕܡܪܕܘܬܐ ܕܝܢ، ܐܠ ܕܣܦܪܝܘܬܐ ܕܝܢ، دور السريان في الثقافة العراقية، ܓܘ عربي. فܐܬܝ ܗܘܘ ܛܠܢ ܡܢ ܒܨܪܐ، ܡܢ ܒܓܕܕ، حتى ܡܢ ܕܘܟܢ̈ܐ ܐܚܪ̈ܢܐ، ܝܥܢܝ ܡܢ سوريا، ܡܢ لبنان، ܡܢ أوروبا، ܡܢ أمريكا، ܐܬܝ ܗܘܘ ܠܐܟܐ باحثين. ܟܠ بحوث ܗܝ ܗܘܐ ܐܠ دور السريان، ܡܐ ܝܠܗ دور السريان ܕܝܢ، دور كتاب السريان، شخصيات السريان ܓܘ الثقافة العراقية. ܐܝ دور ܕܝܕܗ ܡܐ ܝܠܗ. فܐܟܐ ܐܢܝ ܟܠ ܫܢܬܐ ܥܒܕܚ ܗܘܐ ܠܗܘܢ، ܝܥܢܝ ܕܐܟܝ ܛܠܒܢ ܡܕܒܪܢܘܬܐ ܓܘܢܝܬܐ ܪܒܝ ܟܠܕܘ، ܡܝܩܪܐ ܟܠܕܘ ܪܡܙܝ ܕܝܗ ܝܠܗ ܡܕܒܪܢܐ ܓܘܢܝܐ. ܓܘܢܝܐ، ܕܡܫܪܐ ܓܘ ܐܕܝ حلقيܬܐ. ܝܥܢܝ حلقيܬܐ ܕܝܗܘܐ ܠܐ ܒܣ ܝܥܢܝ تعارف ܚܢܐ ܡܚܢܐ ܡܢ بين أدباء وفنانين ومثقفين، ܝܢ ܪܒܐ ܡܢܝܢܐ ܪܒܐ ܡܫܪܟܝ ܗܘܘ ܒܫܘܬܦܝ ܗܘܘ ܓܘ ܐܕܝ حلقيܬܐ. إنما ܗܘܐ بحوث جادة ܓܘ ܪܨܝܢܐ ܐܠ ثقافة ܕܝܢ، ܐܠ تاريخ ܕܝܢ، ܘܟܠ دورة، ܟܠ ܫܢܬܐ، ܗܝ ܗܘܐ ܚܕ ܡܢ ܟܬܒ̈ܐ ܕܝܢ، ܝܥܢܝ مثلا ܗܝ ܗܘܐ ܚܕ ܡܢ ܦܪ̈ܨܘܦܐ ܕܝܢ ܐܢܝ ܡܫܡܗ̈ܐ ܓܘ ܬܫܥܝܬܐ، ܗܝ ܗܘܐ ܫܡܗ ܓܘ ܐܕܝ ܚܠܩܬܐ. ܪܒܐ ܨܦܝܝ. ܨܦܝܝ ܪܒܝ، ܗܕܝܐ ܡܢܕܪܫ ܕܥܪܢ ܐܡܪܢ ܩܐ ܫܛܪܬܐ، توثيق، ܩܐ ܬܐܪܝܟܐ، تاريخ. ܒܬܪ ܡܝܩܪܘܬܘܟ ܓܘ ܡܕܒܪܢܘܬܐ ܕܡܪܕܘܬܐ ܣܘܪܝܝܬܐ ܐܝܟ ܡܕܒܪܢܐ، ܚܫܒܢ ܗܘܝܬܐ ܝܠܗ ܡܝܩܪܬܐ ܓܢܕܪ ܟܘܙܝܐ ܡܕܒܪܢܬܐ. ܐܕܝܘܡ ܝܘܡܐ ܗܕܝܐ ܐܚܢܢ ܐܝܬܠܢ ܡܕܒܪܢܘܬܐ ܓܘܢܝܬܐ، المديرية العامة ܝܠܗ ܡܝܩܪܐ ܟܠܕܘ ܪܡܙܝ ܡܕܒܪܢܐ ܓܘܢܝܐ. ܓܘ ܐܪܒܝܠ ܐܝܬܠܢ ܡܕܒܪܢܘܬܐ ܕܝܪܬܘܬܐ ܣܘܪܝܝܬܐ، مديرية التراث السرياني. ܓܘ ܢܘܗܕܪܐ ܕܗܘܟ ܐܝܬܠܢ ܡܕܒܪܢܘܬܐ ܕܡܪܕܘܬܐ ܘܐܡܢ̈ܐ ܣܘܪܝܝ̈ܐ، ܝܥܢܝ مديرية الثقافة والفنون السريانية، ܝܠܗ كمديرية من ضمن تشكيلات المديرية العامة. ܨܦܝܝ، ܐܝܐ ܡܕܒܪܢܘܬܐ ܕܡܪܕܘܬܐ ܣܘܪܝܝܬܐ ܐܝܟܐ ܦܝܫܠܗ؟ ܐܝܬ ܗܘܐ ܡܝܩܪܘܬܘܟ ܡܕܒܪܢܐ ܘܒܬܪ ܗܕܟ ܡܝܩܪܬܐ ܓܢܕܪ ܟܘܙܝܐ. ܦܝܫܠܗ ܕܡܝܓܬܐ ܝܥܢܝ ܓܘܢܝܬܐ؟ ܠܐ، ܒܬܪ ܕܡܐ ܕܒܪܐ ܠܗ ܓܘ ܟܘܪܕܣܬܢ، ܝܥܢܝ ܓܘ ܐܩܠܝܡܐ ܕܟܘܪܕܣܬܢ، ܐܕܝ ܩܛܪܐ ܕܙܘܙ̈ܐ. ܐܗܐ، ܡܠܝܐ، ܙܘܙܝܐ، 2014. ܐܕܝ ܩܛܪܐ ܪܒܐ ܝܗܘܐ. ܦܒܪܐ ܠܗ ܚܕ قرار ܐܚܪܢܐ ܫܩܠ ܠܗܝ. ܬܪܝ مديريات، لأن مديرية ثقافة ܕܐܪܒܝܠ، مديرية ثقافة ܕܐܪܒܝܠ ܣܘܪܝܝܐ، ومديرية عامة ܬܪܘܢܬܘ ܒܐܪܒܝܠ ܝܗܘܐ. مديرية عامة. ܦܐܝܐ ܟܡ ܠܓܝ ܠܗ. ܐܗܐ. إلغاء ܦܝܫ ܠܗ. باعتبار ܐܝܬܢ ܡܕܒܪܢܘܬܐ ܓܘܢܝܬܐ. ܗܡ ܡܕܒܪܢܘܬܐ ܕܬܘܪܟܡܢ، ܡܕܒܪܢܘܬܐ ܕܬܘܪܟܡܢ ܕܐܪܒܝܠ، ܐܝܐ ܦܝܫ ܠܗ ܠܓܝܬܐ. ܒܣ ܕܗܘܟ ܦܝܫ ܠܗ ܬܡܐ، لأن ܕܗܘܟ ܪܚܘܩܬܐ ܝܢܐ ܡܢ ܐܪܒܝܠ، ܘܠܝܬܢ ܡܕܒܪܢܘܬܐ ܐܚܪܬܐ ܒܓܘܗ، ܝܥܢܝ ܠܝܬܢ ܡܕܒܪܢܘܬܐ ܓܘܢܝܬܐ ܓܘܗ ܡܘܚܐ. ܦܦܝܫ ܠܗ ܡܕܒܪܢܘܬܐ ܕܕܗܘܟ ܦܝܫ ܠܗ ܠܘܟܐ، ܘܕܐܪܒܝܠ إلغاء ܦܝܫ ܠܗ ܥܒܕܬܐ. لكن ܕܘܟܬܐ ܕܡܕܒܪܢܘܬܐ، ܐܚܢܝ ܐܝܬܢ مكتبة سريانية. مكتبة سريانية، ܒܝܬ ܟܬܒ̈ܐ ܕܫ ܦܝܫܬܐ ܝܠܗ ܘܐܝܬ ܠܗ ܒܝܬܐ ܕܓܢܗ. ܩܢܛܪܘܢ ܕܓܢܗ ܦܪܝܫܐ ܝܥܢܝ. ܐܝܒܗ 7000 عناوين ܡܢ ܟܬܒ̈ܐ ܕܝܢ، ܟܠ ܬܫܥܝܬܐ ܕܝܢ ܝܠܗ، ܝܪܬܘܬܐ ܕܝܢ ܝܠܗ، ܡܪܕܘܬܐ ܕܥܡܢ ܝܠܗ. ܐܕܝ ܒܥܢܟܒܐ ܝܠܗ، ܝܥܢܝ، ܗܡܝܘܢ. ܘܐܝܘܢ ܘܡܕܒܪܢܘܬܐ ܕتراث، تراث ومديرية عامة. ܐܢ ܬܠܬܐ ܦܝܫ ܠܗܘܢ ܓܘ ܕܐܪܒܝܠ، ܘܐܝ ܦܝܫ ܠܗ ܠܓܝܬܐ، ܐܝ ܡܕܒܪܢܘܬܐ ܕܐܪܒܝܠ. لأن ܬܪܝ ܦܝܫ ܠܗܘܢ، ܦܬܪܘܢܬܘ، ܝܥܢܝ، ܐܢܘ ܫܘܠܠܘܬܐ متداخلة ܝܗܘܐ ثقافيا. ܦܟܡ ܠܓܝ ܠܗ ܚܕ ܡܢܝܗܝ. ܝܥܢܝ ܐܦ ܫܪܬܢ̈ܐ ܐܡܪܚ موظفين ܕܡܕܒܪܢܘܬܐ ܕܐܪܒܝܠ، ܦܝܫ ܠܗܘܢ ܬܪܘܢܬܝ، ܝܥܢܝ، ܘܚܕܟܡܐ ܡܢܗܘܢ مكتبة ܦܝܫ ܠܗܘܢ، ܝܥܢܝ، مكتبة السريانية. ܪܒܐ ܨܦܝܝ ܪܒܝ. ܗܕܝܐ ܫܒܩܬܘܟ ܠܕܐܝܐ ܡܕܒܪܢܘܬܐ ܝܗܘܐ ܠܫܪܝܬܐ ܡܢ ܦܘܠܚܢܐ، ܡܢ ܥܡܠܐ، تقاعد، ܝܥܢܝ سن تقاعد طبيعي. ܐܝܐ ܐܝܟ وظيفة. ܫܢ̈ܐ ܩܕܡܝ̈ܐ. ܟܝܢܐܝܬ، ܚܕ ܡܢܕܝ ܟܝܢܐ ܝܠܗ، طبيعي ܝܠܗ، ܐܝܟ وظيفة. ܐܝܢܐ ܐܝܟ ܪܢܝܐ، ܐܝܟ فكر، ܐܝܟ ܟܬܒܬܐ، ܚܘ ܠܐ ܝܘܬ ܩܛܝܥܐ ܡܢ ܡܕܒܪܢܘܬܐ ܝܢ ܡܢ ܡܓܠܬܐ ܕܒܢܝ̈؟ ܠܐ، ܐܢܐ ܟܕ ܗܕܝܐ ܕܪܐ ܡܢܕܪܫ ܦܪܣܐ، ܒܬܪ ܕܐܟ ܠܝܬܐ. ܐܢܐ ܟܐܡܪܢ ܝܥܢܝ ܐܢ ܕܟܬܘܒܐ ܝܘܡܐ ܕܡܐܬ ܩܛܥ ܡܢ ܡܢ ܐܢܐ ܡܥܢܝܐ ܕܗܡܙܡܬܝ ܡܢ ܕܐܢܝ تحديدا ܪܒܝ ܬܚܒܐܝܬ ܡܕܒܪܢܘܬܐ ܓܘܢܝܬܐ ܘܐܦ ܒܢܝ̈ ܦܠ. ܕܐܗܐ ܐܝܬ ܠܝ ܐܝܩܪܐ ܪܒܝ ܟܠܕܘ، ܝܥܢܝ دائما ܫܩܠ ܠܢ ܚܕ رمز من رموز ܕمديرية، دائما ܡܫܪܬܐ ܡܢܕܝܢ̈ܐ ܕܥܒܕ ܠܗܘܢ، ܟܫܩܠ ܪܥܝܢܢ، ܗܘ ܒܣܝܡܐ ܒܐܝ ܡܢܕܝ، ܘܟܥܒܕ ܠܗܘܢ ܡܢܕܝ ܕܗܘܐ ܠܢ اقتراح خاصة، ܝܥܢܝ ܕܝܢܐ، ܗܘ ܛܠܬ ܚܕܡܬܐ ܕܡܕܒܪܢܘܬܐ، ܘدائما ܫܟܘܬܐ ܚܕܡܬܐ ܘܛܘܪܬܐ ܕܡܕܒܪܢܘܬܐ، ܟܫܩܠ ܪܥܝܢܢ ܓܘ ܟܠ ܡܢܕܝܢ̈ܐ، ܘܠܐ ܟܫܒܩ ܠܢ، ܝܥܢܝ ܗܕܟ ܡܘܚ، إنه ܚܠܨ ܠܢ ܡܢ مديرية ܡܕܒܪܢܘܬܐ. ܝܥܢܝ ܗܡ ܐܝ ܚܕ ܡܘܚܟܝܘܐ ܝܠܗ ܛܠܢ ܕܐܢܐ ܓܘ ܣܝܥܬܐ ܕܣܝܘܡܘܬܐ ܕܡܓܠܬܐ ܕܓܠܓܡܫ ܝܘܢ. ܘܠܝܬܢ ܡܢܝܢܐ ܠܐ ܗܘܐ ܠܝ خد ܡܠܘܐܐ ܓܘ ܓܠܓܡܫ. ܓܘ ܦܢܝܦܠ، العفو، ܦܢܝܦܠ. ܣܒܒ ܩܕܡ ܥܕܢܐ ܩܨܪܐ ܝܗܘܐ ܠܚܒܛܐ ܒܝܢ ܦܢܝܦܠ ܘܓܠܓܡܫ. ܗܕܝܐ ܦܢܝܦܠ دائما ܐܝܬ ܠܝ ܚܕ مساهمة ܒܓܘܗ، ܚܕ ܡܠܘܐܐ، ܚܕ بحث، ܚܕ موضوع، ܝܢ ܚܕ ܣܦܪܝܘܬܐ ܒܓܘ ܡܓܠܬܐ ܕܦܢܝܦܠ. ܠܒܝ، ܝܥܢܝ، ܠܒܝ ܫܒܩܢ ܦܢܝܦܠ، ܝܢ ܡܓܠܬܐ ܪܒܐ ܪܒܐ ܝܘܡܐ ܕܟܡܟܠܝ ܠܗ، ܝܥܢܝ، كأنه ܐܢܐ فقد ܠܝ ܚܕ جزء ܡܢ ܓܢܝ. ܗܕܟ ܝܠܗ، ܐܕܝܘܡ ܝܘܡܐ ܕܪܬܐ ܝܠܗ، ܐܢܐ ܟܡܐ ܡܢܝܢܐ ܢܦܩ ܠܗܘܢ ܡܢ ܪܒܐ ܨܦܝܝ ܪܒܝ. ܪܒܝ ܡܝܩܪܐ، ܝܥܢܝ ܐܚܢܢ ܡܛܝܐ ܝܘܚ ܠܕܩܝܩ̈ܐ ܐܚܪ̈ܝܐ ܒܕܐܗܐ ܚܠܩܬܐ. ܐܢܐ ܐܝܬ ܓܒܝ ܚܕ ܠܐ ܒܥܝܢ ܐܡܪܢ ܩܛܪܐ، ܠܐ ܝܠܗ ܩܛܪܐ، ܐܝܓܗ ܕܐܪܟܝ ܗܘܐ ܣܦܪܐ ܝܢ ܟܬܘܒܐ، ܟܝܢܐܝܬ ܗܘܐ ܡܠܠܐ، متكلم. ܠܐ ܡܠܝ ܐܢ ܒܘܩܪ̈ܐ ܕܗܘܢ ܡܗܘܕܪܐ ܠܗ ܓܘ ܛܘܝܒܐ ܓܘ إعداد ܩܐ ܕܐܝܐ ܚܠܩܬܐ. ܐܕܝܘܡ ܝܘܡܐ ܕܐܝܐ ܥܕܢܐ ܕܝܘܬ ܡܝܩܪܘܬܘܟ ܐܪܚܐ ܡܝܩܪܐ ܓܘ ܕܐܗܐ ܚܘܪܙܐ، ܪܓܫܢ ܕܐܝܐ ܥܕܢܐ ܕܐܗܐ ܚܠܩܬܐ ܠܐ ܡܠܐ ܠܗ ܘܠܐ ܝܠܗ ܡܠܝܢܬܐ ܩܕ ܫܩܠܚ ܡܢ ܡܝܩܪܘܬܘܟ ܡܢܕܝ ܕܒܥܝܚ ܗܘܐ ܓܘ ܚܩܠܐ ܕܣܦܪܘܬܐ ܘܓܠܝܘܢܘܬܐ ܘܡܚܪܐ ܘܒܘܩܪ̈ܐ، ܫܘܐܠ̈ܐ ܕܝܢ ܡܗܘܕܪܐ ܠܐ ܝܠܗ ܦܪܝܩܐ. ܬܚܡܢܬܝ ܪܚܫܐ ܝܠܗ ܙܠܐ ܝܠܗ ܠܚܕ ܣܗܡܐ ܬܪܝܢܐ، ܚܠܬ ܓܗܝܐ ܩܕ ܗܘܐ ܠܢ ܣܗܡܐ ܬܪܝܢܐ، ܩܕ ܗܘܐ ܠܢ ܣܘܕܐ ܒܘܬ ܚܕܟܡܐ ܣܪ̈ܢܐ، محاور ܐܚܪ̈ܢܐ. ܓܘ ܣܦܪܝܘܬܐ، ܗܡܙܡܬܐ ܓܘ ܣܦܪܝܘܬܐ ܠܐ ܝܠܗ ܫܗܘܐ. ܠܐ ܝܠܗ ܫܗܘܐ، إنما ܝܠܗ ܒܦܠܚܬܐ ܕܡܘܚܐ ܬܐ ܡܢܕܝܢ̈ܐ ܚܕܬܐ ܥܒܕܐ. ܪܒܐ ܨܦܝܝ. ܒܚܝܪܐ ܕܐܠܗܐ، ܚܘܠܡܢܐ ܛܒܐ ܘܒܣܝܡܘܬܐ ܘܚܝ̈ܐ ܝܪ̈ܝܟܐ ܪܒܝ ܡܝܩܪܐ. ܡܕܢ إذن ܣܙܓܘܪܐ ܝܘܚ ܕنتفق إنه ܒܥܒܕܚ ܠܗ ܬܪܝ ܚܠܩܝ̈ܬܐ، ܒܗܘܐ ܠܢ ܚܕ ܣܗܡܐ ܐܚܪܢܐ. ܩܐ ܒܘܬ ܗܕܟܐ ܡܨܚ ܕܐ ܫܩܠܚ ܚܕ ܡܢܝܚܬܐ، ܘܐܢܐ ܚܬܡܢ ܐܝܐ ܚܠܩܬܐ ܩܕ ܬܡܡܚ ܓܘ ܚܠܩܬܐ ܬܪܝܢܬܐ. ܬܪܝܢܬܐ، ܒܣܝܡܐ ܪܒܐ. ܘܟܒܢ ܐܢ ܐܝܬܢ ܚܙܝܢ̈ܐ، ܗܘܐ ܠܗܘܢ ܪܥܝܢܐ، ܗܘܐ ܠܗܘܢ ܒܘܩܪ̈ܐ، ܐܢ ܒܩܪܝ ܗܡ ܪܒܐ ܒܘܫ ܛܒܐ ܝܠܗ. ܪܒܐ ܨܦܝܝ. ܐܚܪܢܐ ܒܡܛܝ ܓܘ ܡܨܥܝܐ ܕܐܡܝܢܘܬܐ ܟܢܘܫܝܬܐ. ܒܣܝܡܐ ܪܒܐ. ܚܙܝܢ̈ܐ ܡܝܩܪ̈ܐ، ܐܝܟ ܕܒܚܙܝܐ ܝܬܘܢ ܡܝܩܪܘܬܘܟܘܢ ܣܘܕܐ ܝܠܗ ܒܣܝܡܐ ܡܢ ܐܪܚܢ ܡܝܩܪܐ ܣܦܪܐ ܘܟܬܘܒܐ ܪܒܝ ܦܛܪܘܣ ܗܘܪܡܙ ܢܒܬܝ. ܩܐ ܒܘܬ ܗܕܟܐ ܚܕܐ ܚܠܩܬܐ ܠܐ ܝܗܘܐ ܡܠܝܢܬܐ، ܐܘܐ ܒܚܫܒܚ ܠܗ ܣܗܡܐ ܩܕܡܝܐ، الجزء الأول، ܘܒܗܘܐ ܠܢ ܣܗܡܐ ܬܪܝܢܐ ܠܬܡܡܬܐ ܕܐܗܐ ܣܘܕܐ، ܘܗܠ ܚܠܩܬܐ ܐܬܝܢܬܐ ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.